This call is now being recorded. มิงลาบาบามิงลาบาบ้านเนี่ยอุ้มยาดาวล่ะฮะล่ะโอเคบ้าเสียโอเคบ้าโอเคบ้าเนี่ยแม่ก็ด่าบ้าโอเคบ้าMingalawa, Mingalawa, Ma, Mingalawa. Ako ba, Ma? ครับเสียมิงลาบครับเนี่ยมิงลาบเอาวันนี้อ่ะโพสต์ได้อันนี้ล่ะไม่ดีเอาไปเลยอ๋อโอเคครับเนี่ยดูแล้วล่ะมีมัดท่าไปเลยโอเคครับจ่ายไว้โอเคครับโอเคครับครับเนี่ยครับแล้วมันดีนะครับเนี่ยมาซ่าดีนะดูดิเอามาซ่าพี่บ่าวครับเนี่ยมาซ่าพี่บ่าวเนเน่นี่ซ่าไปเนี่ยดูเนเน่เต็มสิดิเต็ดเอาละเว้ยดิดูดีเชยไอ้โกน่ะวินเสียมีเสียไอ้หนูเป็ดโดเสียไอ้หนูเป็ดเนี่ยเอาตัวมาครับเนี่ยโอเคดีมาเลยเป็ดดิอ่ะโหวาเนี่ยลุกดูตื่นเนี่ยอ่ะดีมาเลยเป็ดดิฉันว่าแต่คาเรโหมีมีเปลี่ยนลาไปแม้แบตเตอรี่เนี่ยไปฉีดท้าไล่ดิโอเคจังเลยไปฉีดท้าไล่เอาจังมาเอาว่าบ้านเอาว่าบ้านแต่คาเรฉีดท้าไล่ดามีเยอะเปลี่ยนมั้ยล่ะอันน่ะมาอึดเปียงลูกดิสมมุติว่าเป็ดลุกเสียอ่ะขึ้นไปมาซะลูกเป็ดเป็ดลาลาเอาว่าบ้านเนี่ยไปไล่ตัวดากูไอ้หนูมีโจโอเคพูดโดยเสียบีรอดูดิอะไรจำมือเลยโอเคป่ะโอเคป่ะครับนี่เนี่ยดิมาแล้วเป็ดตาเว้ยโอเคโอ้ปะวินเจียลีอาจารย์ลีดิสุญญะนะแล้วขึ้นโหลป่ะเนาะปะวินเจียอาจารย์ลีดิสุญญะนะแล้วขึ้นโหลป่ะลูกเอาสรเราเราอภิธรรมมาเตยอะไรลีอกุตละวิบัติดิบ่อกุตโจดิปีนาบ่ได้มะล่ะปะวินเจียสุญญะมุดิอ่ะลีအဲ့ဟောဒီတဲ့တန်ဒီဟာလာတော့အိဆောက်တော့သူညာနာတန်ပြတ်တဲ့တန်ဒီအဲ့အဲ့ရတော့သူညာပေါ့အဲဒါလည်းအကြောင်းအကျိုးပေါ့လေလို့ဟာလာဓမ္မမင်းစီလို့နော်ကဲဟုတ်ကဲ့ပါခင်ဗျာမိပြတ်တော့ရတံကိုစီနဲ့ဟုတ်ကဲ့ရပါလေခင်ဗျာခတ်ပါခတ်ပါခတ်ပါခင်ဗျာကဘာကဘာမိလာတော့ဟေးကိုအသေးအတန်ချက်ပြီးတော့ဟုတ်ကဲ့ပါခင်ဗျာဟုတ်ကဲ့
ดีโอเคยินดีมาเลยครับเนี่ยโอเคยินดีมาเลยครับเนี่ยมิงลาบาเสียพี่อ๋อมิงลาบาครับเนี่ยแม่มูมูดอมูมูอูเนาะโอเคบาชิอ๋อโอเคบาครับเนี่ยโอเคบามิงลาบาครับเนี่ยน้าวน้าเลยล่ะครับเนี่ยน้าเลยบาเลยพี่ว้าเจตุดีมาเลยครับเนี่ยเจตุดีมาเลยครับเนี่ยเจตุดีมาเลยว้าลิ YouTube มาเลยเปลี่ยนจิรู้ได้บาเลยเนาะตะบ้าไม่ซิโลเนาะโอเคพี่ชื่อมาเลยเปลี่ยนจิรู้ได้บาเลยเจตุดีมาเลยเสียพี่เจตุดีมาเลยครับเนี่ยเจตุดีมาเลยမအေးတွေ့ဟောနားလေလားဟာလေဆရာအော်မအေးတွေ့နော်ဟုတ်ကဲ့ရှင်ဟုတ်ကဲ့ဟုတ်ကဲ့ဟုတ်ကဲ့လက်မယ်အခုကလက်မှတ်နေတာလက်ကြည့်နေတာမသိဘူးဘူးကဒီတိုင်းစောင်းတော့အော်စိုက်တင်တိုင်းလူတွေမကြည့်မိဘူးအခုမှတကယ်လက်ကြည့်နေတာဟုတ်ရှင်တော့ဖိတ်ပါဘူးဆရာမီးမလာတဲ့ခါကျတခါကျအာဘက်ထရီဟုတ်ပါတယ်ဟုတ်ပါတယ်နားလေပါတယ်မီးကဖိတ်ထားလိုက်တယ်တခါကျဟုတ်ပါတယ်ဘာမှမဖြစ်ဘူးနားလေပါတယ်နားလည်ပါတယ်အခုကဒီခက်ခဲတော်တော်ဖြစ်နေတော့လေဒီလိုပါပဲအဲကျွန်တော်အဲ့ဒါဒီမှာလေပါဝါပန်းနဲ့ဟိုအစဆုံးပဲပါဝါပန်းနဲ့ပဲချိန်ထားလိုက်တော့မီးအလာမလာတော့မရှိတော့ဘူးအဲ့ဒါနဲ့မှပဲအစီအပြေတော့တယ်လို့မီးလာရင်လှုပ်လိုက်ဆိုတော့ဒါမှမဟုတ်လို့အစီအပြေတော့ဘူးလေအားကြောင့်မို့လက်ချစ်စုခိုင်ရောအစီအပြေလားခင်ဗျလက်ချစ်စုခိုင်မင်္ဂလာပါနားလည်လားမဟုတ်ကဲ့ဟုတ်ကဲ့ပါမင်္ဂလာပါမင်္ဂလာပါဆရာမင်္ဂလာပါမင်္ဂလာပါမေမအီတွေ့အစဉ်ပြေးလာခင်ဗျာစတင်တာနားလေလားအစဉ်ပြေးပါလို့ဆရာဟုတ်ကဲ့နားလေပါလေဆရာတော့မမအီအစဉ်ပြေးလာခင်ဗျာစတင်တာပြေးပါတယ်ဆရာညံခေါင်းပါမင်္ဂလာပါတော့မင်္ဂလာပါမတို့နော်မင်္ဂလာပါကျေးဇူးအများကြီးတင်ပါတယ်ခင်ဗျာနော်ဒီလိုလေဓမ္မနဲ့ကျေးဇူးဆက်ခွင့်ပေးတယ်ဓမ္မမေဆိုအင်မတန်မှကျေးဇူးတင်ပါတယ်ဓမ္မမေဆိုရယ်ဓမ္မမေဆိုတာလေကျေးလေကျေးဇူးပါဓမ္မမေဆိုတာလေဒီလိုအွန်လိုင်းမှာဆက်ရောက်တင်မှုမရှိဘူးဆိုရင်ကျွန်တော်ဓမ္မမေစီတို့ကိုဓမ္မနဲ့ယေရှုဆက်ခွင့်ရမှာမဟုတ်ပါဘူးเนาะဓမ္မနဲ့ယေရှုဆက်ခွင့်ပေးတဲ့ဓမ္မမေစီအားလုံးကိုတကယ်ရင်ထဲနှလုံးသားထဲသူ့ပဲယေရှုတင်ပါတယ်လို့ဓမ္မမေစီတို့เนาะယေရှုတင်ပါတယ်လို့မတော်ကလည်းဆရာတင်ပေးလို့ဆရာတင်ပါတယ်ဆရာလို့လည်းမသိမှာပါဘူးအရာတွေပြောတတ်ကြရလို့လေမတော်ဆိုပညာလေးအများကြီးတို့ပါသေးတယ်ကျွန်တော်ကလေအဲ့တော့တက်သလောင်လေးနဲ့ညဝေတီးသလောင်လေးညဝေပြီးတာပါဓမ္မမေစီတို့ရဲ့ကျွန်တော်တို့ကလေဒါပါဒီဆရာဖြစ်တာကလည်းကျွန်တော်တင်နှမ်းမှုဆရာမကြီးရဲ့ယေရှုပါအဲ့နမူဆရာမကြီးကျွန်တော်အောက်ကနေဆွဲတင်ထားတာပါဆွဲတင်ထားလို့ဒီနေရာရောက်နေရပါတော့မေစီလို့နော်ဆရာမကြီးရဲ့ကျေးဇူးပါတင်နမူဆရာမကြီးရဲ့ကျေးဇူးပါတော့မေစီလို့ခင်ဗျားတော့ရှိပါတော့မေစီလို့အဲ့ဒါဖျားရှစ်ခိုးတော့မယ်နော်ဖျားရှစ်ခိုးတော့မယ်ဟုတ်ကဲ့ပါနမောဘဂဝါတောအရဟံသမ္မာသမ္ဗုဒ္ဓံနမောနမောတေဘဂဝါတောအရဟံသမ္မာသမ္ဗုဒ္ဓံနမောအောင်ရနိုင်ကြပါတော့
Ta wo chi na ta sa ya wa la a be ta na na da ta ya wa du e yang kha dai nei ja ba si to da kha dai nei ja ba si เตยะคะเตยญิงจะบาสิตะลงเทวะเทสังฆะสังฆะสุเทยะนะชิยะโตโกตะวงจินอนันตสัจจาวะลาอนันตนะเปมะเยยังคะเตยเยจามาสิโสตะเตยเยจามาสิเสยคะเตยเยจามาสินะโลกเสวะเยจามาสิยะนิจวายาวลาจะกุณโณยามาเมสวีอบางโดนิเยอิเดตฤชิจากุงโดนิเมอะมะเมอะโกโดนิเยอะเตเยจาปะสิโสตะเตเยจาปะสิเทยะคะเตยิงจะบาสินะโลกเสวะอิสันจะบาสิมาสิตังตาตาตังตังมะริมีโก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 มีอะไรมีโกต้องมีคนมีคนมีคนเข้าใจเออเขาจะดูอาวาดีอยู่เนี่ยคิดดูเด้งค่ะแล้วไม่น่าเสียต้องจัดต่อจะต้องจัดหนึ่งธรรมมิสิรุสามัญนา132ကိုကြည့်ပြီးပါမိဂုံလေးကျင့်တော့ကိုယ်အတွက်လေမိဂုံအမေးဖြေစောင်းလေเออโอเคเออเดี๋ยวจะให้ครับธรรมมิสิรุสามัญนา132อมีอมีภิสาวนี่ด้ล่ะอมีภิสาวนี่สามัญนา132มา1994 2003 2006 2016มามีท่าได้มีกุนนี่ธรรมมิสิรุด้ล่ะด้ล่ะเนี่ยเสียอะไรอะไรนี่มีกุนนี่ผัดปะไปชิมปะมาธรรมมิสิรุเนาะธรรมมิสิรุไม้นี่ดิไปทาไปบาธรรมมิสิรุเนาะဟိုမေးဟိုဓမ္မမေစုတရားဖြေပါဆိုမှဓမ္မမေစုအိုင်မိုင်လေးတွေဖွင့်ပြီးပါဓမ္မမေစုနော်အဲ့မှာဓမ္မမေစုပြည်သားကြားအောင်လို့ပါဓမ္မမေစုနော်ဟိတ်နှစ်ပါးနဲ့ရှင်သောစိတ်သို့မဟုတ်ဂျွီးဟိတ်စိတ်သို့မဟုတ်အကြောင်းနှစ်ပါးကြောင့်ဖြစ်နေသောစိတ်တို့ကိုတဲ့ရှင်ရာဟိတ်နှင့်ရှင်တွဲဖော်ပြပါတဲ့ဓမ္မမေစုအဲ့မှာအဲရှင်ရာဟိတ်စိတ်တို့ကိုရှင်ရဟိတ်နေတွဲဆက်ပေါ်ပြပါဆိုတာမြင်တားလိုက်ပါအကြောင်းနှစ်ပါးကြောင့်ဖြစ်နေတော့အစတားလိုက်ပါဓမ္မမရှိတော့เนาะအကြောင်းနှစ်ပါးကြောင့်အကြောင်းနှစ်ပါးကြောင့်ဖြစ်နေတော့စိတ်တို့ကိုရှင်ရဟိတ်နေရှင်ရဟိတ်နေရှင်တွဲပေါ်ပြပါဆိုတာအဲ့လိမြင်တားလိုက်ပါဓမ္မမရှိတော့เนาะမြင်တားလို့ရလားခင်ဗျာကြားရလားကြားပါလေရပါတယ်ဆရာအကြောင်းနှစ်ပါးကြောင့်ဖြစ်နေသောစိတ်တို့ကိုရှင်ရဟိတ်နေရှင်ရဲဖော်ပြပါဆိုအဲ့ဒီမြင်တားလိုက်ပါ
มีกงเปลี่ยนก้าวเปลี่ยนมั้ยဆိုရင်ไอ้နှစ်ပါးနဲ့ရှင်တော့စိတ်တို့မဟုတ်ယူဟဲစိတ်တို့မဟုတ်အကြောင်းနှစ်ပါးချောက်ဖြစ်တော့စိတ်ဆိုတာဒါဘာကိုမေးတာပဲလေယူဟဲစိတ်နဲ့ဆက်နှစ်ပါးကိုမေးတာဟုတ်လားမဟုတ်လားဟုတ်ပါတယ်ဆရာအဲ့ယူဟဲစိတ်နဲ့ဆက်နှစ်ပါးမှာရှင်တော့ဟိတ်တွေရှိလားမရှိဘူးလားဒီပါလေ။အဲအဲ့ဒီရေးစိတ်22ပါးကိုရှင်ရဟိတ်နဲ့တွက်ဆက်ဖော်ပြလိုက်အဲ့ဖြေရသွားပြီ။ဒါမှမရှိတော့နော်။အဲ့ဆိုရင်အဖြေလေးပြန်ကြည့်ပါဦး။အဲ့နှစ်ပါးနဲ့ရှင်သောစိတ်တို့မဟုတ်ရေးစိတ်တို့မဟုတ်အကြောင်းနှစ်ပါးကြောင့်ဖြစ်နေသောစိတ်တို့ကိုရှင်ရဟိတ်နဲ့ရှင်တွဲဖော်ပြတော့။အဲဒီဘက်မှာရေးဟိတ်စိတ်22ပါးရေးစိတ်22ပါးမှာလောဘမှုစိတ်7ပါးဒေါသမှုစိတ်2ပါးကာမဒေါပနာညာနာဝိပယုစိတ်12ပါးဒီစိတ်22ပါးထဲမှာလောဘမှုစိတ်7ပါးသည်လောဘမှုစိတ်7ပါးမှာရှင်သောဟိတ်ကဘယ်နှပါးရှိလဲ7ပါးရှိတယ်အဲ့နှပါးကဘာလဲလောဘဟိတ်ဟာဟောဒေါသမှုစိတ်7ပါးဒေါသမှုစိတ်7ပါးမှာရှင်သောဟိတ်သည်ဒေါသဟိတ်မောဟဟိတ်မောဟဟိတ်ဟောကာမဒေါပနိကာမဒေါပနညာနာဝိပယုစိတ်22ပါးမှာရှင်သောဟိတ်သည်အလောဘဟိတ်ဟုတ်တာဟိတ်လို့ဖြစ်ပါသည်ဆိုရင်သွားမေးစီတို့အဲ့မိခိုးလေးကိုဖြည့်တတ်သွားပြီလားဖြည့်တတ်ပါဗျာဖြည့်တတ်ပါပြီအဲ့ဒါသွားမေးစီတို့စာမျက်နှာ133ပါပဲ1999 2010ခုနှစ်က2011ခုနှစ်ကမိထားတဲ့နံပါတ်5ဆိုတဲ့ဟာလေးတွေ့လားအဲ့6ပါးကိုဇက်အားဖြင့်ခွဲခြားပြပါဆိုတာတွေ့လားတွေ့ပါတယ်ဆရာဟဲ့အဲ့ဒါအဲဟိတ်၆ပါးကိုဇက်အားဖြင့်ဖွဲ့ခြားပြရတော့ဇက်ကဘယ်နှမျိုးရှိလဲ၄ပါးမျိုးအဲအာကုတုဇက်ဝိပကုတုဇက်ဝိပဇက်ကရိယာဇက်ဇက်ဘယ်နှမျိုးရှိလဲ၄မျိုးရှိတယ်အာကုတုဇက်အကုတုဇက်ဝိပဇက်ကရိယာဇက်ဒါဆိုရင်ဟိတ်၆ပါးကိုဇက်အားဖြင့်ဖွဲ့ခြားပြရတော့အာကုတုဇက်လောဘဟိတ်ဒေါသဟိတ်မောဟဟိတ်ကုဒုဇအလောဘဟိအဒေါသဟိအမောဟဟိဝိပဿအလောဘဟိအဒေါသဟိအမောဟဟိကရိယာဇအလောဘဟိအဒေါသဟိအမောဟဟိတို့ဖြစ်ပါသည်ဆိုရလားမရဘူးလားရပါတယ်အဲဆိုရင်ဟိတ်၆ပါးကိုတိကအဖြစ်ခွဲခြားပြပါဆိုရင်ဘယ်လိုဖြစ်မလဲတိကအားဖြင့်ခွဲခြားပြပါဆိုဘယ်လိုပြမလဲတော်မေးစီတို့ကဟာပြဆိုပါတိကမနေ့ကဘယ်လိုပြောတာလဲတိကဆိုအစု၃စုခွဲတာလေစိတ်ကိုဟိတ်၆ပါးကိုအစု၃စုခွဲမယ်ဆိုရင်အာကုတုအဲအာကုတုကုတုရဲ့ကုတုရဲ့အပြကတအေးဟုတ်ပါတယ်တော်မေးစီတို့ရဲ့အာကုတုရဲ့ကုတုရဲ့အပြကတရဲ့ဆို၃စုခွဲသွားမယ်အဲ့ဒါကြတော်မေးစီတို့နော်အဲဆိုရင်အာကုတုဟိတ်ဆိုရင်လောဘဟိတ်ဒေါသဟိတ်မောဟဟိတ်ကုတုဟိတ်ဆိုရင်အာလောဘဟိတ်အာဒေါသဟိတ်အာမောဟဟိတ်အဗျာကဒဟိဆိုရင်အလောဘဟိအဒေါသဟိအမောဟဟိဆိုကြည်လိုက်ရလားမရသွားဘူးလားရသွားမယ်သွားမယ်ဆိုတော့အဲဒါနောက်တစ်ခုက2000အဲ့စာမျက်နှာ133ပါပဲ2000ခုနှစ်2000ခုနှစ်မေခွန်းလေးပါသွားမယ်ဆီတို့အဲဒူးစရိုက်လုပ်ငန်းလှုပ်ဆောင်ရန်တဲ့နော်ဒူးစရိုက်လုပ်ငန်းလှုပ်ဆောင်ရန်အခြေခံအဲလှုပ်ဆောင်ရန်အခြေခံအမည်အခြေခံအမည်ရင်းတစ်ဖွဲ့ဖြစ်သောအာကုတုဟိတ်တို့ကိုဖြေဆို၍အဗျာကတာဟိတ်သုံးပါးကိုလည်းရေးသားပြပါတဲ့ဒီဘုံကဘယ်နှပိုင်းပြီးသားလဲဆိုတော့မိတ်ဆွေတို့ရဲ့နှစ်ပိုင်းပြီးသားပါတယ်နော်ယူဆိုင်လုပ်ငန်းလုပ်ဆောင်ရန်တဲ့အခြေအမည်ရင်းတစ်ဖွဲ့ဖြစ်တဲ့အာကုတုဟိတ်ကိုဖြေဆိုမြင်းထားလိုက်ပါအာကုတုဟိတ်ကိုဖြေဆိုတာကတစ်ပိုင်းအဗျာကတာဟိတ်သုံးပါးကိုရေးသားပြမှာတစ်ပိုင်းမိဘုံနှစ်ပိုင်းပြီးသားပါတယ်တော့မိတ်ဆွေတို့နားလည်လားတော့မိတ်ဆွေတို့အားလေးပါလေဆရာအဲဆိုရင်အာကုဒုစရိုက်မေခွန်းပြန်ောက်ပြင်မယ်ဒုစရိုက်လုပ်ငန်းလှုပ်ဆောင်ရန်အခြေခံအမြင့်ရင်းတစ်ဖွဲ့ဖြစ်သောအာကုတို့ဟိတ်တို့မှာလောဘဟိတ်ဒေါသဟိတ်မောဟဟိတ်အဗျာကဒဟိတ်သုံးပါးမှာအလောဘဟိတ်အဒေါသဟိတ်အမောဟဟိတ်တို့ဖြစ်ကြပါသည်တဲ့ဓမ္မမေစီတို့နော်ဒါဆိုရင်ဓမ္မမေစီတို့စာမျက်နှာ139မှာ139သွားပါမယ်ကိစ္စသင်္ကဟမျိုးကလေးနှစ်ပုတ်လောက်လေ့ကျင့်ပြပါမယ်ကိစ္စသင်္ခါပြီးတော့ပြီးနေရသလောက်လေ့ကျင့်ပြမယ်နော်ဟဲ့1990ခုနှစ်နဲ့2000ခုနှစ်မှာမိသားတဲ့နံပါတ်1မျိုးကလေးပါကိစ္စများမြောင်လူတို့ဘာဟုဆိုတော့လဲအပြီးတမှာအမြင်ဖြစ်ရှိပါကကိစ္စများရှိသည်ကိုရေတွက်ပြခဲ့ပါတဲ့
အဲ့တော့မင်းတို့ကိစ္စဘယ်နှပါးကိုဖြေရမှာလဲ14ပါးမနေ့ကချက်ပြီးပြီလား14ပါးချက်ပြီးရင်ဒီလိုပူဇော်မယ်တယောက်လောက်တယောက်နဲ့တယောက်လောက်ပူဇော်ပြီးပါဒေါ်တက်လာမြေပူဇော်ပြီးပါခင်ဗျာကဲဆရာပရိသန်နေကိစ္စဘဝင်ကိစ္စအာဝဇန်ကိစ္စဟိုက14ခုဆိုတော့ဒါတစ်ခုချင်းဆိုရမယ်เนาะဆရာเนาะရတနာဟုတ်ကဲ့ပါပတိတန်ဒီကိစ္စဘဝင်ကိစ္စအဝိဇ္ဇံကိစ္စဒေသနာကိစ္စသာဝနာကိစ္စဒါယနာကိစ္စသာယနာကိစ္စသုဒနာကိစ္စသံပရိဆိုင်ကိစ္စသံတိရဏကိစ္စဝုဒ္ဓောကိစ္စဒောကိစ္စဒရာယုံကိစ္စသုတိကိစ္စတို့ဖြစ်ပါသည်လို့ဖြေရမယ်နော်မင်းရှင်နော်ကိစ္စဘယ်နှပါးရှိလဲ၄ပါးပါ14ပါးနော်အဲ့14ပါးကိုကြည့်ရပါမယ်လို့နော်မင်းရှင်မင်းကပြောခဲ့တယ်နော်နော်ဆိုပါမယ်ရှင်အဲဆိုရင်တော့အဲ့ဒါ130ခွန်ပါပဲ1993 2003ခုနှစ်2008ခုနှစ်2012ခုနှစ်မှာမေးခဲ့တဲ့မေးခွန်းလေးတော့မရှိလို့ကြည့်ပါမယ်ကိစ္စများမြောင်လူတို့ပေါင်းပူတင်နေအညီတဲ့လူပုဂ္ဂိုလ်တဦးတယောက်ဝေးဖွားသည်နှင့်ဝေးဖွားသည်အချိန်မှသေပြီးအချိန်ထိမလွဲမသွေလှုပ်ဆောင်ရမည်ကိစ္စများကိုတဲ့ဆိုင်ရာဌာနနှင့်တွဲဆက်ပြပါတဲ့မြင်ထားလိုက်ပါလုံးဆောင်ရမည်ကိစ္စများကိုဆိုင်ရာဌာနနှင့်တွဲဆက်ပြပါဦးမြင်တာလိုက်ပါလုံးဆောင်လုံးဆောင်ရမည်เนาะလုံးဆောင်ရမည်ကိစ္စများကိုဆိုင်ရာဌာနနှင့်ဘာဖြစ်လဲတွဲဆက်ခိုင်းတယ်ကိစ္စကိုဘာနဲ့တွဲဆက်ရမှာလဲဌာနနှင့်တွဲဆက်ရမှာဌာန10ပါးမနည်းကချက်ထားပြီးပြီလားချက်ပြီးပါညအဲ့ဒါဆိုတွဲဆက်ပြပြီပါဦးနော်မင်းတို့အဖြေလေးအဲ့အဖြေစာအုပ်လေးကြည့်ပြီးတွဲဆက်ပြပါမိကုန်းပြန်ောက်ပြပါကိစ္စများလူတို့ပေါင်းဟူသည်နည်းအညီလူကျွန်တော်ဝေးပူဇော်ပြလိုက်ပါမယ်တော်မင်းစီတို့နော်လူပုဂ္ဂိုလ်တဦးတရားဝေးဖွားလာသည့်အချိန်မှသေသည့်အချိန်ထိမလွဲမသွေလှုပ်ဆောင်ရမည်ကိစ္စများကိုဆိုင်ရာဌာနနှင့်တွဲဆက်ပြရသောပဋိသင်္ဍီကိစ္စပဋိသင်္ဍီဌာနဘဝံကိစ္စဘဝံဌာနအဝိဇ္ဇံကိစ္စအဝိဇ္ဇံဌာနယတနာကိစ္စသာဝနာကိစ္စအာယနာကိစ္စသာယနာကိစ္စဥဒနာကိစ္စငါးကိစ္စမှာပင်စဝင်ញင်ဌာနသံပရိဆိုင်ကိစ္စသံပရိဆိုင်ဌာနသံတိရဏကိစ္စသံတိရဏဌာနဘုထောကိစ္စဘုထောဌာနဇောကိစ္စဇောဌာနတရားယုံကိစ္စတရားယုံဌာနသုတိကိစ္စသုတိဌာနတို့ဖြစ်ကြပါသည်ဖြစ်တတ်ပြီလားဓမ္မမေတ္တာတတ်ပါပြီတတ်ပါခုနကဗာဦးမြတောင်းဒီမိကုံးလေးပြန်ဖြေပြပါလားခင်ဗျာအဗာဖြေလို့ရလားဗာအဗာဦးမြတောင်းအဆင်ပြေလားခင်ဗျာဖြေလို့ရလားခင်ဗျာအဆန်ပြလိုက်ကြပါပြီနော်အဲ့ဆိုရင်အန်ဒီဒေါ်လာလာမြေပဲဖြေပေးပါလားခင်ဗျာဒီမိကုံးလေးကိုကဲပါကဲပါဖြေပေးပါမယ်ဆရာဟုတ်ကဲ့ပါကိစ္စများမှောင်လူတို့ပေါင်းဟူသည်နှင့်အညီလူပုဂ္ဂိုလ်တို့တရားမွေးပွားလာသည့်အချိန်မှာတည်သည့်အချိန်ဒီမလွဲမလွေလှုပ်ဆောင်ရမည့်ကိစ္စများကိုဆိုင်ရာဌာနနှင့်တွက်ဆက်ပြရသောပဋိတန်နေကိစ္စပဋိတန်နေဌာနဘဝင်ကိစ္စဘဝင်ဌာနအဝဇန်ကိစ္စအဝဇန်ဌာနရတနာကိစ္စသာဝနာကိစ္စဂာယနာကိစ္စတာယနာကိစ္စသုတနာကိစ္စကပင်စဝဉ္ဉဌာနတံပရိဆိုင်ကိစ္စတံပရိဆိုင်ဌာနတဏိဝနာကိစ္စတဏိဝနာဌာနဝုထောကိစ္စဝုထောဌာနဇောကိစ္စဇောဌာနတရားယုံကိစ္စတရားယုံဌာနသုတိကိစ္စသုတိဌာနတို့ဖြစ်ပါသည်ဆရာအာတာဒုတာဒုတာဒုပါဓမ္မမေရှင်နော်အဲ့ဒါဆိုရင်ဓမ္မမေရှင်တို့ဒီကိုလေးကျင်လိုက်တောင်းလို့ရက်ပါမယ်ဓမ္မမေရှင်တို့နော်ဒီကိုလေးကျင်လာတောင်းလို့ရက်ပါမယ်ကိစ္စတင်ကဟာလေးစတင်ပါမယ်သာမေတ္တရောသာမျက်နာ97ကိစ္စတင်ဟာတွေ့လာတော့မရှိတော့
တွေ့တယ်ဆရာဟုတ်ကဲ့အဲ့ဒါလေးပြန်ကြည့်ပြပါနော်မနေ့ကအဲ့ဒါလေးပြောထားတာလေးဆက်ဆက်ပြီးတော့ရှင်းဖို့ကြံပါသေးတယ်တော့မရှိတော့နော်ဟုတ်ကဲ့မနေ့ကတော့မရှိတော့ပဲကြည့်ပြီးသွားပြီလဲဆိုရင်ပိစဝဉ္ဇဉ်ဌာနတိပြီးသွားတယ်နော်တော့မရှိတော့နော်ဒါဆိုအဲ့ဒါလေးပြန်ပြီးတော့စပြီးပါမယ်တော့မရှိတော့ရဲ့အစနေပြန်စပြီးပါမယ်မိမှာဆိုလို့နော်သတိပြန်ရအောင်ဘာမေးစရောပဋိသန္ဓေဌာနပဋိသန္ဓေကိစ္စဆောင်ရွက်တဲ့စိတ်ဘယ်နှပါးရှိပါသလဲခင်ဗျာကိစ္စကိစ္စ14ပါးစကုပါပဋိသန္ဓေပဋိသန္ဓေဌာနပဋိသန္ဓေကိစ္စဆောင်ရွက်တဲ့စိတ်ဘယ်နှပါးရှိပါသလဲလို့ပြောတာပါခင်ဗျာ16ပါးပါ16ပါးပါဟာဒီလဲခင်ဗျာတယောက်လောက်ပူဇော်ပေးပါဥပ္ပခာသန္တိဝနာစိတ်နှစ်ပါးမဟာဝိဘသိတ်စိတ်ပါးရူပဝိဘသိတ်၅ပါးအာယုဘဝိဘသိတ်၄ပါးတို့ဖြစ်ပါသည်အဲဒါဆိုရောမေတိုဘဝင်ခန္ဓာမှာဘဝင်ကိစ္စဆောင်ရတဲ့စိတ်ဘယ်နှပါးရှိပါသလဲ16ပါးပါ16ပါးပါလေဆရာအဲ16ပါးလေးကိုမက်ရှစ်စုခိုင်ဖြေပေးပါခင်ဗျာအဲ့တကူပါမက်ချစ်စုခိုင်ဖြေလို့ရလားခင်ဗျာဖြေစရာဖြေလို့ရပါတယ်ဒါအဲ့ဒါဖြေပြပါဦးခင်ဗျာနေဝနာပါဟုတ်ကဲ့ပါဖြေပါတောင်းပါအားယူပါဝိဘသိညီပါဟုတ်ပါတယ်တော့မေသူတို့ဒါဆိုရင်သူတီဟာနာသူတီကိတာဆောင်ရတဲ့စိတ်တကူပါကိုအနည်းဒေါ်လာလာမြဖြေပြပါခင်ဗျာကဲပါတန်ဒီနရစိတ်နှစ်ပါးမာဝိပစိတ်အဲ့ဒီဥပိ္ခာလို့ထည့်ရမယ်တိလားအနီသူကတန်ဒီရမတန်ဒီရမဥပိ္ခာလဲရှိတယ်လို့သောမနတလည်းရှိအတွက်ကြောင့်ဒီမှာကျတော့ဥပိ္ခာလို့ထည့်ပြရမယ်အနီနော်ဥပိ္ခာတန်ဒီရနာလေးနှစ်ပါးအဲ့ဒါမှပုံတိကြပါလားအနီနော်ဆရာကဥပိ္ခာတန်ဒီရစိတ်နှစ်ပါးမာဝိပစိတ်ရှစ်ပါးရူပဝိပစိတ်ငါးပါးအရူပဝိပစိတ်လေးပါးဆရာအလုံးပေါင်း16ပါးဟုတ်ကဲ့ပါဒေါမစ်တို့နော်ဟိုပဋိသန္ဓေဌာနပဋိသန္ဓေကိစ္စဆောင်ရွက်တဲ့စိတ်ရယ်ဘဝင်ဘဝင်နော်ဘဝင်ကိစ္စဆောင်ရွက်တဲ့စိတ်ရယ်သုတိဌာနသုတိကိစ္စဆောင်ရွက်တဲ့စိတ်ရယ်ဒါဆိုဘဝမှာတူရတရားသုံးပါးတွေမတူဘူးလားတူလားစိတ်တွေတူရအောင်လားအဲဒါဆိုရင်အဲ့သုံးပါးကိုဒေါမစ်တို့လွတ်ရသွားပြီလားဟုတ်ပါပါရသွားပြီနော်ကဲဒေါမစ်တို့မနေ့ကမြင်တယ်အာဝိဇ္ဇံကိစ္စဆောင်ရွက်တာကသေသဒွါရဝိသန်းစိတ်တစ်ပါးရဲ့မနောဒွါရဝိသန်းစိတ်တစ်ပါးရဲ့နော်ဒွါရသင်္ခါကြရင်ဥမြတောင်းကိုကျွန်တော်ရှင်းပြပါမယ်နော်အဝိသန်းလေးကိုနော်ဟုတ်ကဲ့သေသဒွါရဝိသန်းစိတ်တစ်ပါးဆိုတာသေသဒွါရ၌စင်ရင်သောစိတ်တစ်ပါးရဲ့မနောဒွါရ၌စင်ရင်သောစိတ်တစ်ပါးရဲ့အဲ့နှစ်ပါးပေါင်းတာကိုဘာလို့ခေါ်လဲအဝိသန်းဌာနမှာအဝိသန်းကိစ္စဆောင်ရွက်တဲ့စိတ်ကနှစ်ပါးရှိပါတယ်အဲ့နှစ်ပါးကဘာလဲပိစဒွာရဝိသန်းစိတ်တစ်ပါးရဲ့မနောဒွာရဝိသန်းစိတ်တစ်ပါးရဲ့နှစ်ပါးဖြစ်ပါတယ်ခင်ဗျာအဲ့ဒီလိုက်နေလားခင်ဗျာလိုက်နိုင်ပါတယ်လိုက်နေပါရဲ့နော်ဒါဆိုရင်တော့မေစီတို့ပိစဝိညာဉ်ဌာနမှာသေသနာကိစ္စဆောင်ရွက်တဲ့စိတ်ကဘယ်နှပါးလဲနှစ်ပါးပါတယ်ဆိုတာနှစ်ပါးပါလေသက္ကုဝိညာဉ်စိတ်သက္ကုဝိညာဉ်စိတ်နှစ်ပါးဘာဝနာကိစ္စဆောင်ရွက်တဲ့စိတ်နှစ်ပါးကသောတာဝိညာဉ်စိတ်နှစ်ပါး။ငါယနာကိစ္စဆောင်ရွက်တဲ့စိတ်နှစ်ပါးကငါနာဝိညာဉ်စိတ်နှစ်ပါး။ငါယနာကိစ္စဆောင်ရွက်တဲ့စိတ်ကဇိဝဝိညာဉ်စိတ်နှစ်ပါး။အဲဖုဒနာကိစ္စဆောင်ရွက်တဲ့စိတ်ကကာယဝိညာဉ်စိတ်နှစ်ပါး။ဒီနေ့ကဓမ္မစီတွေကိုအဲ့ဒီပြောခဲ့ပြီးပါပြီ။နားလည်လားမှတ်မိလားမလား။မှတ်မိပါလား။ရဲ့ဒီနေ့ကတော့ဗာပြောမယ်တံပတိဆိုင်ကိစ္စတံပတိဆိုင်တံပတိဆိုင်ဆိုတာဗာလေအာယုံကိုလက်ခံတာအာယုံကိုလက်ခံတဲ့စိတ်ကဘယ်နှပါးရှိလဲစိတ်89ပါးထဲမှာနှစ်ပါးပဲရှိတယ်အဲ့ဒါဘယ်သေးရလဲအဟိစိတ်88ပါးပဲဟုတ်တယ်နော်ဒါမှမဟုတ်ဆိုအဟိစိတ်88ပါးတွေကပဲအာယုံကိုလက်ခံတဲ့စိတ်ဆောင်ရတာတံပတိဆိုင်စိတ်ဘယ်နှပါးရှိလဲနှစ်ပါးရှိတယ်နော်မှတ်ထားလိုက်ပါဒါမှမဟုတ်တံပတိဆိုင်ဌာနတံပတိဆိုင်ကိစ္စဆောင်ရတဲ့စိတ်ဘယ်နှပါးရှိလဲအာမအဲ့ဒါကပါလေသံပတိဆိုင်စိတ်နှစ်ပါးဟောနောက်တစ်ခုသန္တိရဏသန္တိရဏဆိုတာပါလေအာယုံကိုစုံစမ်းထောက်လန်းတဲ့စိတ်ဟုတ်လားသန္တိရဏဆိုတာပါလေအာယုံကိုစုံစမ်းထောက်လန်းတဲ့စိတ်အာယုံကိုစုံစမ်းထောက်လန်းတဲ့စိတ်ကဘယ်နှပါးရှိလဲ၃ပါးပါ၃ပါးအဲ့ဒါပဲခဲ့ရပဲလေအဟိစိတ်ကျေအဟိစိတ်ကျေပဲတော့မရှိဘူးနော်
อุปิขาตันดีรณาสิทธิ์นับไปเหรอรู้ป่ะบาลีโตมเนตตาตันดีรณาสิทธิ์จะไปเหรอโตมเนตตาตันดีรณาสิทธิ์จะไปเหรอแล้วส่วนสงสารชาวเลนสิกาบรรดาบาชีบาดเลยโตมาที่โตมากับบาลีเลยอุปิขาตันดีรณาสิทธิ์จะไปโตมเนตตาตันดีรณาสิทธิ์จะไปแกร้องไม่สุดมีบาเมตัมบดีสัยฐานะตัมบดีสังเกตสัตว์สามัญเจตสิกุพอบยาบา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 သောမနတာသံဒီရနာစေယဘာဒီလည်းနေလားခင်ဗျာနေပါမယ်အဲ့ဒါကြည့်ရမှာတော့တော့အဲ့ဒီသဘောလေးကိုကြည့်ရမှာနော်အဲ့အဲဌာနအဲအခုမှဆိုပါဆိုပဋိသန္ဓေဌာနပဋိသန္ဓေအစမှာဆောင်ရတဲ့စိတ်ကိုကြည့်ရမယ်ဘဝဝင်ဌာနဘဝင်ကိစ္စဆောင်ရတဲ့စိတ်ကိုကြည့်ရမယ်အဝင်ဇာဌာနအဝင်ဇာကိစ္စဆောင်စိတ်ကိုကြည့်ရမယ်ဟုတ်လားပိစ္ဆဝิญဉ္ဇဌာနမှာဒသနာကိစ္စဆောင်ရတာကိုလည်းကြည့်ရမယ်ဟုတ်လားအဲသာဝနာကိစ္စဆောင်ရတာလည်းကြည့်ရမယ်ခန္ဓာကိစ္စဆောင်ရတာလည်းကြည့်ရမယ်သာနာကိစ္စဆောင်ရတာလည်းကြည့်ရမယ်ပုသနာကိစ္စဆောင်ရတဲ့စိတ်တွေကိုလည်းကြည့်ရပါမယ်ခက်လားမခက်ပါဘူးတော်မယ်ဆိုရယ်နော်ခက်လားခက်လားလို့တော်မယ်ဆိုတော့ခက်ပါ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 တော်မယ်ဆိုရယ်နော်တံပတိဆိုင်ဆောင်ရတာတော်မယ်ကြောင်းသွားလို့တော်မယ်ဆိုရယ်နော်တံပတိဆိုင်ဌာနတံပတိဆိုင်ကိစ္စဆောင်ရတာကဘယ်စိတ်နှစ်ပါးလဲသံပတိဆိုင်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 နေပါပါဆရာသံတီရဏဌာနမှာသံတီရဏကိစ္စဆောင်ရတဲ့စိတ်ကဘယ်နှပါးရှိလဲ၃ပါး၃ပါးကဘာကြီးလဲဥပိ္ပခာသံတီရဏစိတ်၅ပါးဥပိ္ပခာသံတီရဏ၅ပါးဥပိ္ပအတောမနတသံတီရဏစိတ်၅ပါး၃ပါးဟောနောက်တစ်ခုကဘာလဲဘုသောဌာနမှာဘုသောကိစ္စဆောင်ရတဲ့စိတ်ကဘယ်နှပါးရှိလဲတဘာအဲ့ဒီဘာကပါလေမနောထွာရဝိညာဉ်စိတ်ပါအဲ့ဒီဘာကပါလေမနောထွာရဝိညာဉ်စိတ်ပါအဲ့ဒီဘာကပါလေမနောထွာရဝိညာဉ်စိတ်ပါဘုထောဌာနမှာဘုထောကိစ္စဆောင်ရသောစိတ်ဘယ်နှပါးရှိလဲတဘာပါတဘာပါရေးထားမယ်ဆိုတော့ဘုထောဌာနမှာဘုထောကိစ္စဆောင်ရတဲ့စိတ်ကဘယ်နှပါးရှိလဲတဘာရှိတယ်တဘာရှိတယ်မနောဒွာရဝိသန်စေမနောဒွာရဝိသန်စေတပါအဲတော့မင်းတို့ဇောကြရင်တော့တေချာကြည့်ရမယ်နော်တေချာရှင်းပြမယ်တော့မင်းတို့နော်ဇောကိုဇောကတော့ပုံတည်မှတ်မှရမယ်တော့မင်းတို့နော်ဇောတိုင်လုံးနော်အဲဇောဌာနဇောကိစ္စဆောင်ရတာဘယ်နှပါးရှိလဲ55ပါအဲတော့မင်းတို့သူတော်ကောင်းတို့တေချာမိုက်လေးကိုပိတ်ပြီးတေချာကြည့်ပြီးပါတေချာကြည့်ပြီးပါတော့အတန်လေးဝင်သွားအောင်တော့မင်းတို့နော်ဇောတိုင်ဆိုတာတွေ့ရတော့မင်းတို့ဒီတိုင်ကျွန်တော်ကအများလေးနဲ့ပြနေတွေ့လားဇောတိုင်လို့ခေါ်တယ်တွေ့လားတွေ့လားမြားလေးနဲ့ပြရတော့တွေ့လားတွေ့ပါတယ်ဆရာအဲအဲ့ဒါမြားလေးနဲ့ပြရတာဇောတိုင်လို့ခေါ်တယ်အဲ့ဒါကဒါမှမဟုတ်ပုံသေးမူသေးမှတ်ရမှာနော်ဘာမှတ်ရမှာလဲပုံသေးမူသေးမှတ်ရမယ်လို့မှတ်ထားပါတန်ရဲ့အောက်ခြေမှာဘာအာကုတုစိတ်12ပါးရှိတယ်တန်ရဲ့အောက်ခြေမှာဘာရှိလဲအာကုတုစိတ်12ပါးစိတ်12ပါးတန်ရဲ့အောက်ခြေမှာအာကုတုစိတ်ဘယ်နှပါးရှိလဲစိတ်12ပါးရှိတယ်12ပါးလေးပါမှတ်လို့အာကုတန်ရဲ့ဒီတန်ရဲ့အောက်ခြေမှာအခုတို့စိတ်ဘယ်နှပါးရှိလဲ55ပါ။အော်တန်ရဲ့အပေါ်ရှိလိုက်ပါ8လေးတွေ့လား8ပါပါတယ်ဆရာ8လေးကလောကုတ္တရာစိတ်8ပါလို့သိရမယ်အဲ့8လေးကဘာစိတ်လဲလောကုတ္တရာစိတ်8ပါတန်ရဲ့အောက်ခြေမှာအခုတို့စိတ်ဘယ်နှပါးရှိလဲ15ပါအခုတို့စိတ်15ပါအဲတန်ရဲ့အောက်ခြေမှာအခုတို့စိတ်15ပါတန်ရဲ့အပေါ်မှာလောကုတ္တရာစိတ်8ပါဒီတိရသွားပြီလားသာပါပြီအဲရပြီဆိုရင်အန်ဒီဒေါ်လာပြည့်စုံကိုကျွန်တော်မေးပါမယ်တန်ရဲ့အောက်ခြေမှာဘာရှိဘာစိတ်ရှိလဲအကုသိုလ်စိတ်12ပါရှိပါတယ်ဟုတ်ပါတယ်ခင်ဗျာတန်ရဲ့အပေါ်မှာထိတ်ဆုံးမှာဘာစိတ်ရှိပါသလဲခင်ဗျာလောကုတ္တရာလောကုတ္တရာစိတ်8ပါရှိပါတယ်ခင်ဗျာနော်အဲ့လိုအဓိကလေးပြောမှအသိပြပါတော့မယ်ဆိုရင်နော်လောကုတ္တရာစိတ်ဘယ်နှပါးရှိလဲစ်ပါရှိတယ်ဒါဆိုဒီရသွားပြီလားသွားပါတော့အဲ့ဒါတော့ပြန်ကြည့်ပေါ့နော်အိမ်မှာပြန်ကြည့်ပေါ့သဘောလေးကိုပြောပြမယ်နော်မင်းကြီးနော်တန်ရဲ့တန်ရဲ့ညာဘက်ချမ်းမှာကရိယာစိတ်လို့မှတ်ပြီးတန်ရဲ့ညာဘက်ချမ်းဒီပါစိတ်လေကရိယာကရိယာတန်ရဲ့ဘက်ချမ်းဒီကုသိုလ်စိတ်
จันเย่เบเบจันดีกุดูเซย์จันเย่ญาเบจันดีกริยาเซย์จันเย่เบเบจันมาบาเซย์กุดูเซย์กุดูเซย์จันเย่ญาเบจันมากริยาเซย์ไอ้ที่แลกไหนมีล่ะไหนมาจันเย่เบเบจันมาบาเซย์ดิมะเลกุดูเซย์กุดูเซย์จันเย่เบเบจันมาบาเซย์เลกุดูเซย์กุดูเซย์จันเย่ญาเบจันมากริยาเซย์กริยาเซย์ก็บาเรรอบิจันเย่เบเบจันสิทธิ์ดิโกอิญชะขึ้นมาเมอ้อจันมาอเลญีลิดาฮาละมะดาราอูล่ะดาทาบาเดเอจันเย่อเลญีเยออกมาฉิลิด้วยล่ะเบเบจันมาเบเบจันฉิลิด้วยล่ะฉิลิบาเรเบเบจันฉิลิดิมหาคุโตเตฉิบาโลมัดบิบาบาฉิบามหาคุโตเตฉิบาจันเย่เบเบจันบาชื่อเลวบาลงมาด้วยมั้ยมาคู่ดูเลยคู่ดูชื่อค่ะโอ้ไอ้ชื่อยีนเลยอปอมางาတွေ့ล่ะใช่ป่ะใช่ป่ะงานี้ก็รูปคู่ดูใสงาบามาคู่ดูใสงาบารูปคู่ดูใสงาบาทีนี้ได้ไหนมีล่ะไหนมาไหนมาแล้วအဲ့တော့ရေဒီမှာမဆိုလို့တိုင်းဟိုအလယ်နဲ့ဖြတ်ထားတယ်။တိုင်းရဲ့ဘယ်ဘက်ချမ်းမှာဘယ်ဘက်ချမ်းအလယ်မြင်းရဲ့အောက်မှာရှစ်လေးတွေ့လား။ဖြစ်ပါရဲ့။ဖြစ်ပါရဲ့။အဲ့ရှစ်ကိုဘာစိတ်လို့ခေါ်လဲခင်ဗျ။မဟာကုသိုလ်စိတ်။ဟုတ်ပါရဲ့ခင်ဗျ။မဟာကုသိုလ်စိတ်ရှစ်ပါ။အဲ့အလယ်မြင်းလေးရဲ့အပေါ်မှာငါးလေးတွေ့လား။ဖြစ်ပါရဲ့။ဖြစ်ပါရဲ့။ဘာဘာစိတ်လဲခင်ဗျ။ရူပကုသိုလ်စိတ်၅ပါး။ရူပကုသိုလ်စိတ်၅ပါးပါခင်ဗျ။အဲ့ရူပကုသိုလ်၅ရဲ့အပေါ်မှာ၄တွေ့လား။ใช่ป่ะอ่าบาเลยส่วนอารูปกุฏุไส้4บาบา4บาเลยอารูปกุฏุไส้4บาอารูปกุฏุไส้4บาอะสุดว่ามั้ยสุดเดี๋ยวทีนี้ไม่มีล่ะแล้วก็เปลี่ยนไปบาว่ามั้ยสุดตันเยออกที่บาไส้4บาเลยอกุฏุไส้12บาอกุฏุไส้12บาเนาะ20ลูกจ่ายไล่ได้อกุฏุไส้12บาเนาะตันเยออกที่มาอกุฏุไส้12บาตันเยออกที่มาဟုတ်ပါတယ်အဲ့တိုင်ကိုတဝက်ဝက်မယ်တဝက်ဝက်ပြီးတော့တန်ရဲ့ဘယ်ဘက်ချမ်းတန်ရဲ့ဘယ်ဘက်ချမ်းမှာမြင်းရဲ့အောက်မှာရှစ်လေးတွေ့တယ်ပြပါတယ်အဲ့ရှစ်လေးဒီမဟာကုသိုလ်စိတ်ဖြစ်ပါဖြစ်ပါငါးလေးဒီယူပါပါတိတိမာပါဒါတို့အဲ့လေးလေးဒီအာရူပါကုသိုလ်စိတ်ဖြစ်ပါအာရူပကုသိုလ်စိတ်လေးပါဘာမစ်လို့ဒီကြီးလိုက်နိုင်လားလိုက်နိုင်ပါတယ်လိုက်နိုင်ပါတယ်ဆိုရင်တန်ရဲ့ဘယ်ဘက်ချမ်းမှာရှိတဲ့ကုသိုလ်စိတ်တွေရသွားပြီလားရသွားပါရသွားပြီရတော့ဘယ်ဝင်ရသွားပြီတန်ရဲ့ညာဘက်ချမ်းကိုစကြည့်ပါမယ်တန်ရဲ့ဘယ်ဘက်ချမ်းညာဘက်ချမ်းတန်ရဲ့ညာဘက်ကမှာဘာစိတ်တွေလို့ပြောထားလဲကရိယာစိတ်တန်ရဲ့ဘယ်ဘက်ကမှာဘာစိတ်ကုသိုလ်စိတ်ကရိယာစိတ်တန်ရဲ့ညာဘက်ကမှာကရိယာစိတ်နားထောင်ပါတော့မလို့တန်ရဲ့ဘယ်ဘက်ကမှာကုသိုလ်စိတ်တန်ရဲ့ညာဘက်ကမှာကရိယာစိတ်တန်ရဲ့ဘယ်ဘက်ကမှာကုသိုလ်စိတ်တန်ရဲ့ညာဘက်ကမှာကရိယာစိတ်ခဲ့ဒါဆိုတော့မလို့ဒီလိုအဲ့တန်ရဲ့ညာဘက်ကမှာတော့မလို့အပေါင်းလက္ခဏာလေးနဲ့ပြည့်စွာတွေ့လားတွေ့ပါတယ်အဲ့ဒါဟတိတုပ္ပစိတ်တပါးကိုပြောတာဖြစ်ပါတယ်ဘာတပါးဟတိတုပ္ပစိတ်တပါးဘာတပါးဟတိတုပ္ပစိတ်တပါးတပါးဒီကြည့်ရလားဟတိတုပ္ပစိတ်ဒီဘယ်ထဲရလဲအဟိစိတ်ဆက်ရှစ်ပါတယ်အဟိစိတ်ဆက်ရှစ်ပါတယ်ဟတိကရိယာဟုတ်တယ်အတိအကျပြောမယ်ဆိုရင်အဟိကရိယာတွေသုံးပါတယ်ကရိယာပြောမယ်ဆိုရင်နော်ဟတိတုပ္ပစိတ်တပါးอ๋อไอ้เนี่ยโหลนี้มา shit ဆိုတာတွေ့လားတွေ့ပါတယ်ไอ้ shit ကဘာ shit ဖြစ်မလဲมหาวิปมหากริยากริยากริยาเนี่ยပြောထားတယ်ดิตันเนี่ยญาณแบบแค่มาบาใส่เลยกริยากริยาตันเนี่ยแบบแค่มาบาใส่เลยกุฏุใส่แล้วก็มาอยู่อ่ะกุฏุใส่มหากริยาใส่มหากริยาใส่10บาบา10บาเลยมหากริยาใส่10บาဒီနံပါတ်အပေါင်းလက္ခဏာလေးရဲ့တိကိုဘာစိတ်လို့ခေါ်လဲအတိတုပ္ပစေတိတုပ္ပစေတပါအတိတုပ္ပစေတပါဒီရှစ်ကိုဘာစိတ်လို့ခေါ်လဲမဟာကရိယာရှစ်ပါမဟာကရိယာစိတ်ရှစ်ပါအ
တန်ရဲ့အောက်ခြေမှာဘာသိရှိလဲအကုတုစိတ်စံတူနေပါဗျာတန်ရဲ့အပေါ်မှာဘာသိရှိလဲလောကုတ္တရာသိရှိပါလောကုတ္တရာသိရှိပါဟုတ်တယ်တန်ရဲ့ဘယ်ဘက်ချမ်းမှာဒီကလေးတွေ့လားရှိပါတယ်အဲ့ဒါဘာသိလဲဘာကုတုစိတ်ရှိပါဟုတ်တယ်ဘာကုတုစိတ်ရှိပါအဲ့ဒါအဲ့ဒီမှာရှင်းရဲ့အပေါ်မှာငါးလေးတွေ့လားတေပါရေအာဘာငါလေဘာဘာဆိုးတေပါဘာဟိုလေးလေးတွေ့လားတေပါရေအဲ့ဒါဘာစိတ်လဲဘာဘာဆိုးတေပါစိတ်လေးပါပါဟုတ်ပါတယ်တော်မေဆိုကဲတော်မေဆိုဒီမှာနော်အပေါင်းလက္ခဏာလေးကိုဘာလို့ခေါ်လဲတော်မေတေပါပါတေပါပါအတိတ်တော့အခုတော့ဘာလို့ပြောနေတဲ့စိတ်ကြာဘာထိုက်တဲ့စိတ်ကြီးလဲသောထိုက်တဲ့စိတ်ကြီးသောထိုက်တဲ့စိတ်သောထိုက်တဲ့စိတ်ကြီးเนาะဘယ်နှပါလဲအခုဒါလေးကဘာလေးလဲအတိတ်တော့ပဲစိတ်တပါတော့အားလုံးကဘယ်လောက်ရှိမလဲ55ပါစိတ်ပေါင်းဘယ်လောက်ရှိမလဲ55ပါအားလုံး55ပါเนาะဒါလေးရေးမှတ်ရမယ်အတိတ်တော့ပဲစိတ်တပါဒီချက်ကဘာလဲကရိယာစိတ်ပါဟုတ်ဒီငါကဘာဖြစ်ပါမလဲဘာသာတရားသိမှာပါဘာသာတရားသိမှာပါဆိုလိုက်တာတော့ဒီမှာပါမလဲလူပါကရိယာသိမှာပါလူပါကရိယာသိမှာပါအဲလူပါကရိယာသိဒီ၄ရကြတော့အာယူပါကရိယာသိနေပါပါတယ်ဒေါမစ်တို့တော်လိုက်တာဗျာအာယူပါကရိယာသိ၄ပါဒါဆိုဒေါမစ်တို့ဒီတော့တိုင်မှာရှိတဲ့စိတ်တွေရှားပြလို့ပုံသွားပြီလားကျန်သေးလားကျန်သွားပါကုန်သွားပြီလေကုန်သွားပြီကုန်သွားပြီပေါင်းပြောက်ဝယ်ကျန်တယ်ကွာတော့မရှိဘူးကဲတန်ရဲ့အောက်ခြေကိုကြည့်လိုက်ပါတန်ရဲ့အောက်ခြေမှာတော့မရှိဘူးအခုတို့စိတ်ဘယ်နှပါလဲတနက်ပါနဲ့ဒီကရှင်းနေပေါင်းရင်20ရရှင်းနေပေါင်းရင်20 29အဲ့တန်အောက်ခြေကစိတ်တွေဘာတော့လို့ခေါ်ပါလဲခင်ဗျာကာမကာမ29ပါအာသုံးကိုပါကာမဇောင်းကပါလေကာမဇောင်းက29ပါတိုင်ရဲ့အလယ်နဲ့အလယ်မြင့်တယ်တိုင်မှာအလယ်မြင့်ရှိတယ်မလားအလယ်မြင့်ရဲ့အထက်ဒီအပ္ပနာဇောအလယ်မြင့်ရဲ့အောက်ဒီပါဇောလေကာမကာမဇောကာမကာမဇောဘယ်နှပါရှိလဲ29ပါကာမဇော29ပါကိုပေါ်ပြပါအကုသိုလ်စိတ်အကုသိုလ်စိတ်တန်ကျင်ပါလားအာသာကုသိုလ်စိတ်ဖြစ်ပါဘာသာတရားစိတ်ဖြစ်ပါအတိတ်ဘဏ္ဍိတ်ဖြစ်ပါအာသီဘဏ္ဍိတ်ဖြစ်ပါကာမဇောဘယ်ကူပါဟုတ်ပါတယ်ကာမဇောဘယ်လောက်ရှိလဲ29ပါမှဓမ္မမေသူတို့တန်ရဲ့အလေဝတ်ထားတယ်တွေ့လားအလေရဲ့အပေါ်ရဲ့စိတ်ကြီးကြည့်မယ်ဟောဒီမှာက9.4ရဲ့ဘောင်းဘယ်လောက်လဲโอ้โอ้อันนี้เนี่ยบางบลาวเลยโอ้โอ้โอนัลลี่17 26โดดิอัปปนาซออัปปนาซอဆိုတာတန်ဆောမတ်ဆောပူဆောတွေပြောတာပါอัปปนาซอဆိုတာဘာလဲတန်ဆောမတ်ဆောပူဆောမတ်ဆောဘယ်လောက်ရှိလဲ26ပါအဲ့တော့อัปปนาซอ26ပါနဲ့ကာမဆော29ပါပေါင်းလိုက်ရင်ဇောစိတ်ပေါင်းဘယ်လောက်ရလဲအာသက်ကောင်းတယ်ဆင်းလာတော်မူသည်ကိုဆင်းလာတယ်တစ်ခေါက်ပြန်ရှင်းပြဖို့လိုလားမလိုပါဘူးလိုပါဘူးဆင်းလာရပါပြီနော်ရပါတော့မူဟဲ့လိုလားဟုတ်ကဲ့လိုပါလိုလိုရဲ့သူပြောတာဘယ်လဲမသိဘူးခင်ဗျာညမမေချိုပါရှင်ဟုတ်ကဲ့ပါခင်ဗျာကျွန်တော်ရှင်းပြပါမယ်အဲဒါအစပြန်ရှင်းပြပါမယ်တော်မူသည်ဟုတ်ကဲ့ပါခင်ဗျာခုလေးမှရောက်လာလို့ပါဆရာဟုတ်ကဲ့ပါဟုတ်ကဲ့ရပါတယ်ခင်ဗျာရပါတယ်တော့မဆိုရှင်းပြမယ်တာဝန်ရှိပါတယ်ကျွန်တော်မှအဲတော့မဆိုဒီကနောက်တစ်ခွန်းကဆရာကြီးဟုတ်ကဲ့နောက်တစ်ခွန်းကစိတ်89ဘာမှဆောဖြစ်တာအဲ့ဒီ55ဘာပဲဖြစ်တာလားဟုတ်ကဲ့ပါခင်ဗျာဟုတ်ကဲ့ပါခင်ဗျာအမှန်ပါခင်ဗျာဒီ55ဘာပဲဇောအမီဇောစိတ်အမီရပါတယ်ခင်ဗျာနော်တော့မဆိုဇောစိတ်အမီရပါတယ်နော်ဒီ55ဘာကဲဒါဆိုရင်မမေချိုကျွန်တော်ရှင်းပြပါမယ်ခင်ဗျာနောက်ဆိုဒီဇောသောဌာနသောကိစ္စဆွဲတဲ့စိတ်ကိုကြာပြပါမယ်။ဘာမလို့ဆိုလို့ဒီဟာလေးကိုဘာလို့ခေါ်လဲ။တိုင်းလို့မှတ်လိုက်ပါ။ဘာတိုင်းတိုင်းလို့မှတ်လိုက်ပါ။ဒါလေးကိုဘာလို့မှတ်မလဲ။လက်မေတို့တွေ့လားခင်ဗျာ။သောတာ။အဲဒီတိုင်းလေးကိုတွေ့လားတော့မရှိလို့အလဲတိုင်းလေးလေ။ဒီတိုင်းရဲ့အောက်ခြေမှာအာကုသိုလ်စိတ်ဘယ်နှပါရှိလဲ။ဆက်နေပါ။ဘယ်နှပါရှိလဲ။တိုင်းရဲ့အောက်ခြေမှာအာကုသိုလ်စိတ်ဘယ်နှပါရှိလဲ။
ซะนะบาโอ้ดีใจนี้อ่ะอพอมา7 4ด้วยล่ะไอ้7 4ดีโลกุตระเตย7บาฉันเยอพอมา7 4ด้วยล่ะไอ้7 4ดีโลกุตระเตย7บาแม่เมชูยะล่ะครับเนี่ยดิพี่โหแม่เมชูดิพี่ยะล่ะครับยะไปพี่ชินโอ้โอเคป่ะโอเคป่ะฉันเยออกฉิมาอากุตุใส่บะนะบาดิแหละครับท่านน่ะป่ะท่านน่ะป่ะฉันเยออกฉิมาอากุตุใส่บะนะบาสิแหละครับท่านน่ะป่ะท่านน่ะป่ะฉันเยออพอมา8 4ด้วยล่ะครับไอ้8 4ดิโลกุตระใส่8บาครับไอ้8 4ดิบาบาใส่เลยโลกุตระใส่โลกุตระ8บาบาชินจันเยเบเบ่ชั้นมากุตุใส่จันเยเบเบ่ชั้นมากุตุใส่จันเยญาเบ่ชั้นมากริยาใส่ตะดิได้ไหนล่ะครับได้ไหนมาพี่ชินจันเยเบเบ่ชั้นมากุตุใส่จันเยญาเบ่ชั้นมากริยาใส่กริยาใส่ครับโอเคป่ะโอเคจันเยเบเบ่ชั้นใส่ดิซะจิมั้ยจันเยอะเล่เนี้ยเล่เนี่ยวัดทาล่ะไม่วัดทาอูล่ะอเล่เมี้ยเล่ชาทาล่ะไม่ชาทาอูล่ะไตมาดิไตมาอเล่เมี้ยเล่ชาทาล่ะไม่ชาทาอูล่ะအဲ့ဒါဟုတ်ကဲ့အလေမြင့်အောက်မှာ8လေးတွေ့လားအဲ့ဒီအလေမြင့်အောက်မှာဘယ်ဘက်ချမ်းမှာ8လေးတွေ့လားကုတုဘက်ချမ်းမှာတွေ့ပါလေရှင်အဲ့8လေးကြီးမဟာကုတုစိတ်8ပါပါအဲ့8ဒီပါလေမဟာကုတုစိတ်8ပါပါမဟာကုတုစိတ်8ပါဟုတ်ကဲ့ပါခင်ဗျာမဟာကုတုစိတ်8ပါအဲ့8ရဲ့အပေါ်မှာ9လေးတွေ့လားတွေ့ပါအဲ့ဒါရူပကုတုစိတ်9ပါပါခင်ဗျာဘာစိတ်9ပါလဲရူပကုတုစိတ်9ပါ ဟောအဲ့9ရဲ့ပုံမှာ4လေးတွေ့လားခင်ဗျတွေ့ပါလေရှင်အဲ့ဒါဒီရူအာရူပကုတုစိတ်4ပါအဲ့4လေးဒီပါလေအာရူပကုတုစိတ်4ပါအဲ့ဆိုတော့မဆိုတန်ရဲ့ဘယ်ဘက်ချမ်းကုတုစိတ်ဒီအကုန်ရသွားပြီရပြီလားမဲ့မင်းရလားခင်ဗျနားလေလားခင်ဗျမှန်ပါလေဆရာရှင်ဟုတ်ကဲ့ရှင်ဟုတ်ပါခင်ဗျတန်ရဲ့ညာဘက်ချမ်းလေးစကြည့်ပါမယ်ခင်ဗျညာဘက်ချမ်းရဲ့ဒီမှာအပေါင်းလက္ခဏာလေးတိဆိုတာတွေ့လားခင်ဗျတွေ့ပါလေရှင်အဲ့ဒါဒီအတိသုံးဘက်စိတ်ကြပါပါခင်ဗျာအာဟိကရိယာစိတ်ရှိရပါနော်အာဟိစိတ်78ပါးရဲ့အာဟိကရိယာစိတ်ရှိရအတိသုံးဘက်စိတ်ကြပါပါခင်ဗျာအာစိတ်ကြပါလေအတိသုံးဘက်စိတ်ကြပါအဲ့တည့်ရဲ့အပေါ်မှာရှစ်လေးတွေ့လားခင်ဗျာတွေ့ပါလေအဲ့ရှစ်ဒီမဟာကရိယာစိတ်ရှစ်ပါညာဘက်ချမ်းကရှစ်ဒီမဟာကရိယာစိတ်ရှစ်ပါမဟာကရိယာစိတ်ရှစ်ပါဒီလက်နဲ့လားခင်ဗျာမမေချိုဒီနေ့ရှင်းလားခင်ဗျာမမေချိုဒီကြီးရလားခင်ဗျာဖတ်သွားပြီဒီနေ့ဖတ်သွားတော့မီးပြတ်သွားတယ်နဲ့တူဟုတ်လားဩမီးပြတ်သွားဟုတ်ကဲ့ဟုတ်ကဲ့ဒီလိုချိုချင်ကဲဒါဆိုတော့ငါလိုက်ပါလို့ဆရာရှင်ဟုတ်မဲ့မချိုပြန်ရောက်ပြီလားခင်ဗျပြန်ရောက်ပြီဆရာလိုင်းကြွားပါလားဆရာဟုတ်ကဲ့ရပါတယ်ခင်ဗျဒီအပေါင်းလက္ခဏာလေးတိအတိတုပ်ွက်စိတ်တပါးကိုရှင်းလားခင်ဗျဟုတ်ကဲ့ရှင်ဟုတ်အဲ့တိရဲ့အပေါ်မှာရှစ်လေးတွေ့လားတွေ့ပါလေဆရာအဲ့ရှစ်လေးဒီမဟာကရိယာစိတ်ရှစ်ပါးပါခင်ဗျလိုက်မှတ်ပြီပါတော့မရှင်းနော်အဲ့ရှစ်လေးဒီဘာလဲရှစ်ပါးလဲမဟာကရိယာမဟာကရိယာစိတ်ပါးပါရှင်အဲ့ရှိရပေါ်မှာ9လေးတွေ့လားတွေ့ပါတယ်ဆရာအဲ့9ဒီရူပကရိယာစိတ်5ပါအဲ့9ဒီပါလေရူပရူပကရိယာစိတ်5ပါအဲ့9ရဲ့အပေါ်မှာ4လေးတွေ့လားတွေ့ပါတယ်ဆရာအရူပကရိယာစိတ်4ပါအရူပကရိယာစိတ်4ပါဒါဆိုရင်တော့မစီသူတော့ကောင်းလို့ကျွန်တော်ရှားပြတာဒီဇောတိုင်မှာစိတ်တွေရှားပြလို့ကုန်ပြီးသွားပြီလားဒီပါပါဒီဇောတာနေရာမှာစိတ်ကိုမရှင်းတာရှိလေရှိတော့ပါဘူးဆရာရှိတော့ပါဘူးเนาะခဲအဲ့ဆိုရင်စိတ်တွေပေါင်းပြမယ်တန်ရဲ့အောက်ခြေကိုကြည့်လိုက်အတိုင်းမှာအလေမြင့်နဲ့ဝတ်ထားတယ်အဲ့အလေမြင့်ရဲ့အောက်မှာကြည့်လိုက်ပါအာကုတုစိတ်12ပါ12နဲ့ဒီကရှင်းနေပေါင်းရင်ဘယ်လောက်ရလဲမာကုတုစိတ်ပေါင်းရင်20ရဲ့ဒီကရှင်းနေပေါင်းရင်27ပါနဲ့ပေါင်းရင်29ပါဒီကာမသော29ပါအဲ့ဒါဒီကာမသော29ပါအဲ့ဒီရလားခင်ဗျာဟုတ်ကဲ့ပါပြီဆရာဟုတ်ပါတယ်เนาะโอเคဒါဆိုရင်တော့မင်းတို့ဒီမှာ5ဒီမှာ4ဘယ်လောက်လဲ6 6เนาะဒီ5ဒီပါလဲအရူပအဲရူပရူပကုတုရူပကရိယာ5ရူပကရိယာ5ဒါဒီ5ပါ
อารูปากริยาลีลีลีบ้าโอ้ที่แม่ก้าโกนเนี่ยบ้าเห็นสักเช่สักเช่เนี่ยเช่เนี่ยบ้าสักเช่เนี่ยสักเช่ไอ้เนี่ยสักเช่บ้าอ่ะบ้านาโซดีสันโซมาโซปูโซดีเนาะอ่ะบ้านาโซดีสันโซมาโซปูโซเราดีสักเช่บ้าตามาโซเราสิเลยนั่นสักกูบ้านั่นสักกูบ้าโซเสียบังก็ได้สักเช่บ้าเนี่ยตามาโซนั่นสักกูบ้าป้องเลยโซเสียบังเราอย่าเลยโซเสียบังอาจารย์ครับครับครับที่เล่นนะครับอะไรมาเนี่ยครับเนาะไอ้มาเปลี่ยนจิไล่บ่เนาะเปลี่ยนจิไล่ยาตัวมาเนาะไม่จริงเนาะซอเสบังบ่าวเลย55บาทแล้วตัวเราก็ไปได้ยาบาซอฐานะมาซอเกษาสร้างไว้ตัวเสบเนี่ยบาชื่อบาตะนี้55บาท55บาท55บาทอะเต้เสบยีด้วยป่ะบาส่วนอากุโดเสยอากุโดเสย7 บาท อากุโดเสย7 บาท7 บาท7 บาทว่าเลยรูปากุโดเสย5 บาทรูปากุโดเสย5 บาทรูปากุโดเสย4 บาทกุโดเสย4 บาทแล้วก็ว่าเลยรูปากริยาเสยรูปากริยาเสย5 บาทอรูปากริยาเสย4 บาทโกฏราเสย10 บาทเนาะอะตัวนี้เราไม่รู้โสฐานะมาโสเกษะสร้างตัวเสยเป็นบาชื่อบาตะนี้55บาทเนี่ย5บาทเนาะโสฐานะมาโสเกษะสร้างได้เสยบลาชื่อเนี่ย55บาทได้ไหนล่ะครับเนี่ยโอเคครับเออนั่นว่านั่นคือไปจันทร์เลยตระยงฐานะมาตระยงกฤษะสร้างได้ใส่7บาชื่อเลยมาพี่บาตระยงฐานะมาตระยงกฤษะสร้างได้ใส่เป็นบาชื่อเลย7บาตระยงฐานะมาตระยงกฤษะสร้างได้ใส่เป็นบาชื่อเลย7บาตระยงฐานะมาบาได้เลยโทมนัตตาตันติยนาใส่7บาตันติยนาใส่7บาวิคขาตันติยนาใส่7บาอาวิเวสเสย7บาเออล้วมาชินเนาะดวามิสุเลยตันติยนาใส่3บาเนี่ยมหาวิเวสเสย7บาโหลมัดไม่อยากอูล่ะยาบาเลยใช่ไอ้โหใส่7บาโหอล้วมาชินเลยส่วนตันติยนาใส่3บาเนี่ยมหาวิเวสเสย7บาส่วนมัดไม่อยากบาเลยดวามิสุเนาะโอเคตถายงฐานะมาตถายงกฤษะสร้างได้สิกาบรรณบาชื่อเลย7บาท7บาทครับบาดีเลยอธิษฐานပြောပြမယ်ဆိုရင်โสมนัสตาตันติยนาตันติยนาใส่7บาทอุปิขาตันติยนาใส่7บาทมหาวิเศษใส่7บาท7บาทแล้วဆိုတော့မစလို့ဒီกฤษะติงหามากฤษะติงหาเสียกွက်ကြီးကိုရှင်းလို့ပြီးသွားပါပြီရှင်းလို့ပြီးသွားပြီเนาะဓမ္မစီလို့ဒါဆိုရင်အဲ့ဒါနေပြန်ကောက်မယ်ปฏิตันติฐานะมาปฏิตันติกิสะสร้างต่อใส่19บาโกยีด้วยป่ะบาเจติกาตันติวนาใส่นะบาหาวิเวสใส่10บาหาวิเวสใส่15บาอันปาลูปาวิเวสใส่4บาปาวสกุบาบาได้4บาบาถูกป่ะบังเวฐานะมาအဝင်ကိစ္စဆောင်ရတဲ့စိတ်19ပါးကိုဒေါ်လလမြေအနီဒေါ်လလမြေမှာပြင်ကြားပြပါခင်ဗျာ။ဟဲ့ပါ။ဥပိ္ခာတန်နေစိတ်နှစ်ပါး။ဟုတ်ကဲ့ပါ။ဒီပါဒီပါဝိပ္ပစိတ်5ပါးအာရပစိတ်4ပါးစုစုပေါင်း19ပါးပါဆရာ။ဟုတ်ကဲ့။အဝိဇ္ဇံဌာနမှာအဝိဇ္ဇံကိစ္စဆောင်ရတဲ့စိတ်နှစ်ပါးကိုအံငယ်ဥမြတောင်းမှပြင်ကြားပြပါခင်ဗျာ။အဝိဇ္ဇံမှာဟုတ်ကဲ့အဝိဇ္ဇံဌာနမှာအဝိဇ္ဇံကိစ္စဆောင်ရတဲ့စိတ်နှစ်ပါးပါခင်ဗျာအဲ့ဒါလေးကိုပေါ်ပြပါဒွါရဝိဇ္ဇံတစ်ပါးရဲ့မနောဒွါရဝိဇ္ဇံတစ်ပါးရဲ့ဟုတ်ကဲ့ပါခင်ဗျာပိစဒွါရဝိဇ္ဇံစိတ်တစ်ပါးရဲ့မနောဒွါရဝိဇ္ဇံစိတ်တစ်ပါးရဲ့ဖြစ်ပါလေခင်ဗျာဟုတ်ကဲ့ပါဆရာပိစဟုတ်ကဲ့ပါခင်ဗျာပိစဝိညာဉ်ဌာနမှာယတနာကိစ္စဆောင်ရတဲ့စိတ်နှစ်ပါးကိုလက်ရှိစုကံမှာဖြည့်ပြပါခင်ဗျာသကုဝိညာဉ်စိတ်2ပါးပါဆရာဟုတ်ကဲ့ပါခင်ဗျာသာဝနာကိစ္စဆောင်ရတဲ့စိတ်2ပါးကိုလည်းပေါ်ပြပါခင်ဗျာသောတာဝိညာဉ်စိတ်2ပါးပါဆရာဟုတ်ကဲ့ဂာယနာကိစ္စဆောင်ရတဲ့စိတ်2ပါးကိုပေါ်ပြပါခင်ဗျာဂာနာဝိညာဉ်ဂာနာဝိညာဉ်စိတ်2ပါးပါခင်ဗျာဟုတ်တယ်သာယနာကိစ္စဆောင်ရတဲ့စိတ်2ပါးကိုပေါ်ပြပါခင်ဗျာဝိညာဉ်စိတ်2ပါးဟုတ်ကဲ့ပါခင်ဗျာဖူဒနာကိစ္စဆောင်ရတဲ့စိတ်နှစ်ပါးကိုပေါ်ပြပါခင်ဗျာ။ကာယဝိညာဉ်စိတ်နှစ်ပါး
ตายาวิญญาณสิ่งนับบาบาเขมยาอุบาเรขมยาอันนี้ดอลลาร์มีเพียงพิลุยาดีแล้วเขมยาบาเรเสียน้องโอเคยาบาเรตัวเองจันโอสามบริสันชาณามาสามบริสันกิสัตสามเดสิ่งดีอุปบาบีบาเขมยาสามบริสันสิ่งนับบาบาเสียโอเคบาเขมยาสันติรณาชาณามาสันติรณากิสัตสามเดสิ่งตรงมาอุปบาบีบาเขมยาโอเคค่ะตอมนาสันติรณาโอเคตอมนาตาโอเคบ้าอุปิขาตันยุนาตัวมันน่าตันยุนาสิจ้าเนี่ยอุปิขาตันยุนาสิจ้าบ้าบ้าขมยาโอ้โหชาณามาโอ้โหกิสัตสามเดสิจ้าบ้ากูบ้าบ้าขมยาโน้ตว่าอะไรมาสิโอเคบ้าขมยาโอ้โหชาณามาโอ้กิสัตสามเดโอ้สิบังบลาสิบาทเลยขมยาฮัลโหลงาบาสิบาทโอเคบ้าขมยากามาโซบลาสิบาทเลยขมยาโซนั่นเสกูบ้าโอเคบ้าขมยาเอเบนาโซบลาสิบาทเลยขมยาแต่ชาวบ้านใช่ไหมครับจะได้ยงชาหน้ามาจะได้ยงชาหน้ามาจะได้ยงกิสัตสามเดชสิเป็นบ้านชีวาเลยครับแต่เด็กบ้านชีวาใช่ไหมครับแต่เด็กบ้านอีกเรื่องยาวครับไม่ใช่อุปกรณ์หน้าตาหน้าตาเด็กบ้านมาวิเคราะห์ใช่ไหมครับใช่ครับชุดีชาหน้ามาชุดีกิสัตสามเดชสิเป็นบ้านบ้านเลยครับสกูบ้าสกูบ้าบ้าโอเคไอ้สกูบ้าอีกเรื่องยาวครับไม่ตอนนี้ตอนนี้ป้าเอ๋วิเวสิชิบ้าเอ๋ป้าวิเวสิงาบ้าเอ๋ป้าวิเวสิงาบ้าเอ๋ป้าวิเวสิงาบ้าเอ๋ขนาดนี้ชาติที่ท้าบ่าวเนาะว่าลิสโอเคเลยยายราบิสุวาสามีนาคุณเจนี่กูนั่นเลยบ้านอ๋อราบิสุวาสามีนาบลาวเลยคุณเจนี่กูเปลี่ยนชีวิตบ้านราบิสุสามีนาคุณเจนี่ด้วยบีนะด้วยบ้านไอ้คุณเจนี่มาเกิดสามีฐานะจะโดนเสียมีอาสวะด้วยละได้ครับเนาะดรามิสิโนชาบยาเนาะเกษตรานิชานาจะโดนเสียมีอาสวะดรามิสิโนเนาะไอ้มาเนี่ยแม่ที่มาแต่เกษตรานิชานาจะโดนเสียมีอาสวะด้วยนะใช่ไหมเนี่ยเราชาบยาไหมดรามิสิโนเนาะแต่เกษตรานิชานาจะโดนเสียมีเนาะเกษตรานิชานาจะโดนเสียมีเป็นสัตว์ว่าเราเวชันเสียจะบาดีเนาะเป็นสัตว์ว่าเราเวชันเสียจะบาดีอาวิสันฐานะมาอาวิสันกิสัตว์คู่ละสามเดชเจ้าเนี่ยฐานะนี่มาพิสัตว์เราวิจารณ์ที่บาดละครับที่บาดด้วยละเราไม่ใช่ดูของหนูพิสัตว์ว่าเราเวชันเสียจะบาดีกันเลยอาวิสันฐานะมาอาวิสันกิสัตว์คู่สามเดชฐานะจะกิสัตว์ฐานะสามเดชเสียจะมาปารามบ่าวเอาละบ่าวเลยบ่าวบ่าวีเกิดอะไรเราไม่ใช่ดูด้วยพิสัตว์วิญญาณเสียบาดเลยเพราะเลยเจ้าหน้ากิสัตว์คู่สามเดชตะคู่วิญญาณใสนะบาตาวนากิสะကိုဆောင်ရတာဒီတောတာဝิญญาณใสနှစ်ပါးခာယနာကိစ္စကိုဆောင်ရတာဒီခာနာဝิญญาณใสနှစ်ပါးခာယနာကိစ္စကိုဆောင်ရတာဒီသိဝဝิญญาณใสနှစ်ပါးကုသနာကိစ္စကိုဆောင်ရတာဒီကာယဝิญญาณใสနှစ်ပါးအဲ့နှစ်ပါးတွေဒီကျန်တဲ့အခွက်ဒီမှာရှိသလားခင်ဗျာ
ပါပါရှိပါဘူးအဲတက္ကိစ္စတဌာနကိုတောင်းတဲ့စိတ်ထဲမှာဒွေပင်စဝิญဉ်10ပါးကိုထည့်လို့မရဘူးလားတက္ခုဝิญဉ်ဒီသောတာဝิญဉ်တွေဌာနဝิญဉ်တွေသိဝဝิญဉ်တွေကာယဝิญဉ်တွေအဲ့10ပါးကိုဘာလို့ခေါ်ပါလဲဒွေပင်စဝิญဉ်10ပါးဒါ10ပါးလေဒွေပင်စဝิญဉ်10ပါးအဲ့10ပါးဒီတဲ့တက္ကိစ္စဌာနကိုတောင်းရလားမဆောင်ရဘူးလားတောင်းရပါတယ်။တကိစ္စတော်ရစီမှာပါတယ်။ပင်စတော်ရဝေစားစိတ်တပါးရဲ့ဒွေပင်စဝင်ရဲ့ဆယ်ပါးရဲ့နော်။နောက်ဒွေပင်စဝင်ရဲ့ဆယ်ပါး။ဟောနောက်တစ်ခုသံပတိဆိုင်စိတ်နှစ်ပါး။သံပတိဆိုင်စိတ်နှစ်ပါးသည်သံပတိဆိုင်စိတ်နှစ်ပါးသည်သံပတိဆိုင်ကာဏမှာသံပတိဆိုင်ကိစ္စကိုသာဆောင်ရက်တယ်တဲ့နော်။သံပတိဆိုင်စိတ်နှစ်ပါးသည်သံပတိဆိုင်ဌာနမှာသံပရိဆိုင်ကိစ္စကိုသာဆောင်ရွက်တယ်။ကျန်တဲ့ဌာနတွေမှာကျန်တဲ့ကိစ္စဆောင်ရွက်တာတွေ့သလား။တွေ့ပါဦး။ဒီသံပရိဆိုင်စိတ်နှစ်ပါးပြီးကျန်တဲ့ဌာနတွေမှာကျန်တဲ့ကိစ္စဆောင်ရွက်တာတွေ့ပါသလား။မတွေ့ပါဘူး။ Yeah မတွေ့ဘူးဆိုရင်သံပရိဆိုင်စိတ်နှစ်ပါးစီတဲ့တကိစ္စတဌာနဆောင်ရွက်တဲ့စိတ်တွေမှာပါလားမပါဘူးလား။ပါပါပါ။ပါသွားပြီ။အော်တော့မစုကြည့်လိုက်ပါဦး။ဩဇော55ပါးဒီဇော55ပါးစီတဲ့ဇောဌာနမှာဇောကိစ္စကိုသာဆောင်ရွက်တယ်မဟုတ်လားမဟုတ်လား။ကျန်တဲ့ဟုတ်ပါဘူးကျန်တဲ့အကွက်ဒီမှာကျန်တဲ့ဌာကျန်တဲ့ဌာနကျန်တဲ့ကိစ္စတွေမှာဇော55ပါးဆောင်ရွက်တာတွေ့ပါသလားမြတ်မတွေ့ပါဘူးတွေ့ဘူးဒါဆိုရင်ဓမ္မစီတို့တက္ကိစ္စဌာနဆောင်သောစိတ်ကိုဗာလေပိစပိစဒွါရဝေစံစိတ်တပါးဒွေပိစဝิญဉ်10ပါးသံပရိတိုင်းစိတ်2ပါးဇော55ပါးရလားမရဘူးလားဓမ္မစီတို့68ပါးအဲ့အဲ့ဒါအလုံးမပေါင်းလိုက်68ပါးရပါလေအလုံးဘယ်လောက်ရလဲ68ပါးသောစိတ်တို့သည်တကိစ္စတဌာနမှာပဲဆောင်ရွက်တဲ့စိတ်များဖြစ်ပါတယ်68ပါးသောစိတ်တို့သည်တကိစ္စတဌာနမှာပဲဆောင်ရွက်မှုတွေဖြစ်ပါတယ်အလွယ်ချက်နည်းလေးပြင်မယ်တကိစ္စဌာနဆောင်ရွက်စိတ်ကိုပဒွေတန်သော68လို့မှတ်ထားလိုက်ပါနော်ဘယ်လိုမှတ်မလဲပဒွေတန်သော68ပဒွေတန်သော68ဆိုတာပသည်ပင်စဒွါရဝေတန်စိတ်တပါဒွေဒီဒွေပင်စဝิญဉ်10ဒွေဒီဒွေပင်စဝิญဉ်10ပါတန်ဒီတံပရိဆိုင်စိတ်တပါပဒွေတန်ဇောဒီဇော55ပါပေါင်းလိုက်ရင်ဘယ်လောက်ရလဲ68ပါ68ပါဒီစိတ်ကဌာနသံရသောစိတ်ဖြစ်ပါတယ်။အခုမှလာကြည့်မယ်နော်မေးတယ်နော်ဒေါမိတ်ကြီးတို့အဲ့ဒါကြည့်မယ်နော်အဲ့ဒါကိုကြက်လို့ရေးထားလိုက်နော်ဇော50ဇော55ပါပေါင်းတာဒေါမိတ်ဇော55ဇော55ပါပေါင်းမှာဘာလို့ပေါင်းရလဲတကယ်လားအဲ့တော့ဒီလိုတက္ကိစ္စဌာနပဲဆောင်ရွက်တယ်လေဟုတ်ကဲ့အတော့ငါ55နာကိုစက်နှစ်ကိုကြည့်လိုက်ဟုတ်ကဲ့ဌာနနဲ့ဌာနတက်တော့စိတ်များတွေ့လားဟုတ်ကဲ့တွေ့ပါတယ်တက္ကိစ္စဌာနဆောင်ရွက်တော့စိတ်ကြီးကိုရှာတာလေဟုတ်ကဲ့အဲ့အဲ့မှာကိစ္စနဲ့ဌာနတော့စိတ်များနံပါတ်1တွေ့လားတွေ့ပါတယ်ဆရာအဲ့မှာပင်စဒေါ်လာဝန်ထမ်းစိတ်တွေ့တွေ့လားဟုတ်ကဲ့တွေ့ပါတယ်ဆရာဟိုဘက်နားမလဲဆရာဇော55ပါကိုပေါင်းတာပါအဲ့ဒါလည်းတက္ကိစ္စပဲမို့လို့လားအဲ့ဒီဒီမှာမလို့တွေ့ကြည့်ရတော့55ပါလုံးဒီဇောဌာနမှာဇောကိစ္စပဲဆောင်ရွက်တယ်လေဇောဌာနမှာဇောကိစ္စဆောင်ရွက်တဲ့စိတ်က55ပါလို့သိရမယ်တွားမိကြည့်နော်ဟုတ်ကဲ့ဟုတ်ကဲ့ဇောဌာနမှာဇောကိစ္စဆောင်ရွက်တဲ့စိတ်ပေါင်းဘယ်လောက်ရှိမလဲ55ပါဇောစိတ်ပေါင်းဘယ်လောက်ရှိလဲ55ပါဇောကိစ္စဌာနဆောင်ရွက်တဲ့စိတ်မှာဇောစိတ်ပေါင်း55ပါပါလားမပါဘူးလားဟုတ်ကဲ့ပါပါတယ်ဆရာပါတယ်လေတွားမိကြည့်ရတက္ကိစ္စဟုတ်ပါတယ်တော်တော်ရှင်းပြီလားဟုတ်ရှင်းပါပြီဆရာဆရာ wifi ခဏပြုတ်သွားလို့ wifi ခဏပြုတ်သွားလို့အဲ့ဒီကိစ္စနဲ့ထမတ်တက်တော့စိတ်များမှာတက်ကိစ္စတော့ဘယ်လိုနှစ်ကိစ္စတော့ဘာပြောရလဲဆရာတက်ကိစ္စနှစ်ကိစ္စဟုတ်ပါ့ဗျာဥပမာဆိုပါစို့တက်ကိစ္စဌာနဆောင်တဲ့စိတ်ဆိုရင်ဥပမာဆိုရင်တတိအဲပဋိသင်္ဍေဌာနမှာပဋိသင်္ဍေကိစ္စကိုပဲဆောင်ရွက်တယ်ဆိုရင်သူကတက္ကိစ္စဌာနပဲကြီး။ဥပမာဆိုပါဆိုပါမယ်ဆိုရင်ဒီစိတ်တွေမှာပစ္စဒွါရဝေဇန်တွေတပါးပစ္စဒွါရဝေဇန်တွေတပါးဒီအဝေဇန်ဌာနမှာအဝေဇန်ကိစ္စကိုပဲဆောင်ရွက်လားမဆောင်ရွက်ဘူးလား။ဆောင်ရွက်ပါလား။ပစ္စဒွါရဝေဇန်စိတ်ဖေးနာမှာအဝေဇန်ဌာနအဝေဇန်ကိစ္စလို့ရေးထားလိုက်ပါတော့မယ်။အဲ့ဒါဆိုရှင်းသွားမယ်။နော်ပင်စဒွါရဝေဇန်ဒီအဝိဇ္ဇာဌာနမှာအဝိဇ္ဇာကိစ္စတမျိုးကိုသာဆောင်ရွက်တယ်လို့ပြောပြပါ။ဟာဒီကြည့်လိုက်နေလားတော်မင်း။ပင်စဒွါရဝိဇ္ဇာစိတ်တပါးသည်အဝိဇ္ဇာဌာနမှာအဝိဇ္ဇာကိစ္စကိုသာဆောင်ရွက်တယ်။ကဲတော်မင်းတို့ပင်စဒွါရဝိဇ္ဇာစိတ်တပါးသည်
ปฏิบัติฐานะมาปฏิบัติกิจสาวดาด้วยล่ะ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 ทำไมเลยพี่โอ้ด้วยล่ะด้วยล่ะด้วยล่ะทำไมเลยพี่โอ้งั้นทำไมดิด้วยล่ะฐานะด้วยอุเลยทำไมดิไอปฏิบัติฐานะมาปฏิบัติกิจสาวดาเนี่ยก็ตะโกบาไอ้ตะโกบามาอุเบกขาตันอยู่นะครับมาวิบัติ5บารูปวิบัติ5บาอรูปวิบัติ4บาล่ะลิปฏิตันนี่ฐานะมาปฏิตันนี่กิสาโกสาวะติชินล่ะดิที่โกเนาะไล่ได้ล่ะชินมาได้สิโอเคอุ้มตองฝัดไล่บาปิสาดวาระวิสันสิทธิ์จะบาดิอาวิสันฐานะมาอาวิสันกิสาโกสาสาวะနိုင်တယ်ไอ้ด้วยจ้าวปิสาดวาระวิสันสิทธิ์จะบาดิจะกิสาฐานะโกเวสาวะติฐานะโกกิสาริสาวะเลยอาวิสันกิสาโกสาวะติอาวิสันฐานะมาอาวิสันฐานะมาอาวิสันกิสาอาวิสันกิสาโกสาสาวะโลปิสาดวาระวิสันสิทธิ์จะบาลูกเลยจ้าไอ้ปิสาดวาระวิสันสิทธิ์จะบาดิจันเนกิสาจันะฐานะริมาชาชีบาชีบาล่ะไม่ชีบูดิกิสาตะมิเนปิสาวิสันหลุดเลยโอเคไอ้ด้วยจ้าไอ้ด้วยจ้ากิสาฐานะตัดต่อสิทธิ์เท่มาอาวิสันฐานะมาอาวิสันกิสาโกสาวะต่อสิทธิ์มาปิสาดวาระวิสันสิทธิ์จะบาลูกเลยจ้าชีดิปิสาดวาระวิสันสิทธิ์จะบาดิจะกิสาฐานะโกเวสาวะดาชินล่ะไม่ชินล่ะชินมากิสาโอเวอร์อ่ะฮะกิสาโอเวอร์ส่งเยอะกิสาโอเวอร์อ่ะดีอาวิสันฐานะมาอาวิสันกิสาကိစ္စတော်ရဝိဇန်စိတ်တပါးဒီအဝိဇန်ဌာနမှာအဝိဇန်ကိစ္စတပါးကိုသာဆောင်ရည်တယ်အဲကြောင့်မို့ဒီကိစ္စဌာနပဲဆောင်ရည်လာမဆောင်ရည်ဘူးလားဆောင်ရည်ပါဆောင်ရည်ဒီအဲ့ဒီကိစ္စတော်ရဝိဇန်စိတ်တပါးဒီကျန်တဲ့ကိစ္စကျန်တဲ့ဌာနမှာရှားရှိပါရှိပါသလားရှိပါပါဆရာဆရာဘာမလို့ရလားဒီရလားโอเคครับครับครับตบออกไปล่ะตบออกครับโอเคอุ้มญาติน้องตบออกไปล่ะครับตบออกไปสิเอ้ยถูกต้องครับโอเคเอ๊ะสุเกธรรมะสุอังเกอุ้มญาติน้องขึ้นเลยป่าวยตนะเทศะยตนะเทศะมาเทศะวิญญาณฐานะมายตนะเทศะยตนะเทศะมาสักขุวิญญาณสิทธิ์2ปาถูกล่ะสักขุวิญญาณสิทธิ์2ปาถูกแล้วครับไอ้สักขุวิญญาณสิทธิ์2ปาที่จันทร์ในเทศะจันทร์ในฐานะมาชาติบาใช่ป่ะล่ะไม่ใช่ป่ะไม่ใช่ป่ะเอ๊ะไอ้เจ้าเจ้ากิสสะฐานะเว้ยสังเวยล่ะไม่สังเวยอูล่ะยตนะกิสสะฐานะฐานะมาสังเวยล่ะไม่สังเวยอูล่ะสักกุญญีสิทธิ์น่ะป่ะใช่ป่ะอ๋อสังเวยป่ะตวนะกิสสะชาชินกิสสะกูตโตฏวิญญีสิทธิ์น่ะป่ะตโตฏวิญญีสิทธิ์น่ะป่ะดิตวนะกิสสะมาปิสสะวิญญีฐานะมาตวนะกิสสะเว้ยสังเวยล่ะไม่สังเวยอูล่ะสังเวยป่ะโอ้ကာယနာကိစ္စမှာကာနာဝိညာဉ်စိတ်ကမှတိလာမတွေ့ဘူးလားတွေ့ပါတယ်အဲကာနာဝိညာဉ်စိတ်နဲ့ပါကျန်တဲ့စိတ်တွေမှာကြာကြည့်ပါတွေ့ပါသလားမရှိပါဘူးရှိပါဘူးအဲ့ဒါကဒိဝဝိညာဉ်စိတ်တစ်ပါးဒိဝဝိညာဉ်စိတ်ဘယ်နှပါးရှိလဲနှစ်ပါးပါနှစ်ပါးရှိဒိဝဝိညာဉ်စိတ်တစ်ပါးဒီကျန်တဲ့စိတ်ဘက်တွေမှာရှိပါသလားကျန်တဲ့ဘက်တွေမှာရှိပါဘူးဟောကာယဝိညာဉ်စိတ်နှစ်ပါးဒီလေကျန်တဲ့အခွက်တွေမှာရှိပါသလားရှိပါဘူးရှိပါဘူးဒီလိုဒါတွေဒွေစင်စဝင်းနေဆယ်ပါးဒီလေတကိစ္စဌာနပဲဆောင်ရလားမဆောင်ရဘူးဆောင်ရပါတယ်ပါတယ်တကိစ္စပဲနော်တကိစ္စဌာနစီပဲမဆောင်ရဘူးလားဒါကိုချုပ်ရလိုက်တာဆောင်ရပါတယ်သုဝင်ရှင်စိတ်နှစ်ပါးသောတာဝင်ရှင်စိတ်နှစ်ပါးကာနာဝင်ရှင်စိတ်နှစ်ပါးဇင်ဝဝင်ရှင်စိတ်နှစ်ပါးကာယဝင်ရှင်စိတ်နှစ်ပါးကိုတိကျစီမရေးပဲနဲ့ဒွေပင်စဝင်ရှင်ဆယ်ပါးဒွေပင်ဝင်ဆယ်ပါးကိုဆောင်ရတာတော့မသိဘူးလားနားလည်လားနားလည်ပါနဲ့ပါဗျာ။ဒီတော့ဒီသူညာနာပဲဒီမှာအသိမကြ။ကြားရလားဓမ္မမေတ္တိတို့။အခုတော့ပါတယ်။ကြည့်တယ်။သူနာတော့ဒီမှာလဲ။နောက်ဓမ္မမေတ္တိတို့။ဒါဆိုရင်ဓမ္မမေတ္တိတို့ဒီဆယ်ပါးကိုနားလည်ပြီလားဓမ္မမေတ္တိတို့။ဒီဆယ်ပါးကိုနားလည်ပြီ။ဒီတစ်ခါတော့ပဲဆောင်ရတာသိပြီလား။သိမှာပါ။ဆယ်ပါးအောင်။သံပရိဆိုင်ဌာနမှာသံပရိဆိုင်ကိစ္စကိုဆောင်ရတဲ့စိတ်ကနှစ်ပါးရှိတယ်။အဲ့ဒီနှစ်ပါးဒီသံပရိဆိုင်စိတ်နှစ်ပါး။အဲ့ဒီသံပရိဆိုင်စိတ်နှစ်ပါးဒီကျန်တဲ့ကိစ္စကျန်တဲ့ဌာနမှာဆောင်ရွက်တဲ့စိတ်ထဲမှာပါလာပါပါဘူးဗျာပါပါဘူးတကိစ္စပဲဆောင်ရွက်လေတကိစ္စပါပါဌာနကိုပဲဆောင်ရွက်တယ်တကိစ္စဌာနဆောင်ရွက်တဲ့စိတ်ကပါလေသံပတိဆိုင်စိတ်ညပါဒီလိုလိုက်တယ်လားလိုက်နိုင်ပါတယ်အဲနောက်
าทุกโง่ห้าสิบห้าบาทโง่เปล่าเลยห้าสิบห้าบาทโง่ห้าสิบห้าบาทดีเลยเจ้าเนี่ยกิสซ่าเจ้าเนี่ยฐานะมาสามารถได้สิบบาทละสิบบาทสิบบาทเออไม่สิบแล้วส่วนยังแต่กิสซ่าฐานะสามารถได้สิบดีดีกิสซ่าดวาระวิสันสิบจับบาทวิปิสซ่าวิญญาณเจ็บบาทสามารถได้สิบจับบาทโง่ห้าสิบห้าบาทโง่เปล่าเลยသော55အဲ့စိတ်ကြီးကိုပေါင်းလိုက်မယ်ဆိုရင်တကိစ္စတဌာနဆောင်ရတော့စိတ်ဘယ်နှပါရလဲ58ဒီတိမရှင်းတာရှိပါသလားရှိပါတယ်ဗျာနိုင်နိုင်လာတော့မရှိသေးဘူးနိုင်နိုင်ပါတယ်နိုင်နိုင်ပါတယ်နော်ဟုတ်ပြီဒါလည်းနောက်ပြရမယ်ဆိုရင်ဒါလည်းတကိစ္စတဌာနတတော်နှစ်ကိစ္စနှစ်ဌာနတတော်စိတ်ကိုရှားမယ်နောက်တစ်ခုကပါလဲနှစ်ကိစ္စနှစ်ဌာနတတော်ကိုရှားမယ်အဲတော့မရှိသေးဘူးအဝိဇ္ဇံဌာနအဝိဇ္ဇံကိစ္စကိုဆောင်ရွက်တဲ့ထဲမှာမနောဒွါရဝိဇ္ဇံစိတ်တပါးပါလားမပါဘူးလားပါပါတယ်ပါတယ်အဲ့မနောဒွါရဝိဇ္ဇံစိတ်တပါးဒီဘယ်ဌာနမှာဘယ်ကိစ္စဆောင်ရွက်သေးလဲရှာကြည့်ပါဦးဟုတ်တော့ဘုသောဌာနမှာဟုတ်တော့ကိစ္စကိုဆောင်ရွက်လားမဆောင်ရွက်ဘူးလားဆောင်ရွက်ပါတယ်အဲ့ဒါမနောဒွါရဝိဇ္ဇံစိတ်တပါးဒီနှစ်ကိစ္စနှစ်ဌာနမဆောင်ရွက်ဘူးလားအော်ပါပါ။ဟုတ်ကဲ့။မနောဒွါရဝိဇ္ဇစိတ်တပါးတပါးဒီနှစ်ကိစ္စနှစ်ဌာနဆောင်ရွက်တာဘယ်ကိစ္စဒီမှာဘယ်ဌာနဆောင်ရွက်တယ်လဲ။အာဝိဇ္ဇံဒီဝိဇ္ဇံဆောင်ရွက်ပါတယ်ဆောင်ရွက်ပါတယ်ခင်ဗျာ။ဒီကြည့်လိုက်နိုင်လားခင်ဗျာ။လိုက်နိုင်ပါဘူး။လိုက်နိုင်ပါတယ်။နောက်ဒါကတော့မရှိဘူး။နောက်တစ်ခုတော့မရှိဘူး။နှစ်ကိစ္စနှစ်ဌာနဆက်တော့ဖြစ်ခြင်းမှာသောမနတသံဒီဝနာစိတ်တပါးတွေ့လား။သန္ဒီရဏဌာနမှာသန္ဒီရဏကိစ္စဆောင်ရွက်တဲ့သောမနတသန္ဒီရဏစိတ်တပါးတွေ့လားတွေ့ပါတယ်တွေ့ပါတယ်သန္ဒီရဏဌာနမှာသန္ဒီရဏကိစ္စဆောင်ရွက်တဲ့သောမနတသန္ဒီရဏစိတ်တပါးအဲ့ဒီတပါးဒီစံနဲ့ဘယ်ကိစ္စဘယ်ဌာနဆောင်ရွက်သေးလဲကြည့်ပြပါဦးတရားယုံတရားယုံဌာနမှာတရားယုံဌာနမှာတရားယုံကိစ္စကိုဆောင်ရွက်တယ်အဲ့ဆိုရင်ဓမ္မမေစုတော်ကောင်းတို့နှစ်ကိစ္စနှစ်ဌာနဆောင်ရွက်တဲ့စိတ်ကမနောဒွါရဝိဇ္ဇံစိတ်တပါးရေသောမနတသံယူနာစိတ်တပါးရေသိစားလားမသိစားဘူးလားသိစားပါသိစားပါရတယ်ဟဲ့ဓမ္မမေစုဒါဆိုရင်သောမနတသံယူနာဒီနှစ်ကိစ္စနှစ်ဌာနဆောင်ရွက်တာဘယ်ကိစ္စဘယ်ဌာနတွေဆောင်ရွက်ပါသနည်းအန်ဒီရနာရဲ့ဒါကတော့ဟုတ်ကဲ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 ့ဟုတ
แต่เส้นสัตว์ฐานะสามารถเอาเสกูชาด้วยตัวบีบันบ้าเลยเอาเสกูชาแต่เส้นสัตว์ฐานะเดาเสกูชาด้วยตัวบีบันบ้าเลยบันบ้าบันบ้าแล้วกูว่าสองเกศสองฐานะเดาเสกูชาไหมบันเกศบันฐานะเดาเสสองเกศสองฐานะเดาเสกูชาไหมเนี่ยรับไม่ได้สองเกศสองฐานะเดาเสกูชาโรเมรับไม่ได้ปฏิบัติฐานะมาปฏิบัติเกศกูสามเดียรูปวิบัติงาบาอารูปวิบัติเนบาดีปฏิบัติฐานะมาปฏิบัติเกศกูสามเวลามาสามเวลาโอ้เราดูรู้ไม่ดูรูปวิบัติงาบาอารูปวิบัติเนบาดีเราฐานะมาเราเองเกศกูสามเวลามาสามเวลาเอาไอ้สิ่งนี่ละไอ้ยูบ้าวิบัติสิ่งอาบ้าไอ้ยูบ้าวิบัติสิ่งเดียบาดีทุกที่ฐานะมาทุกที่เกิดสาวสามเณรมาสามเณรดาสามเณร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 ต้องฐานะต้องฐานะต้องฐานะแล้วตรงนี้เราไม่ได้ดูดวงเขาหนูที่ไอ้ยูบ้าวิบัติสิ่งอาบ้าเนี่ยยูบ้าวิบัติสิ่งเดียบาเป้าไงมาให้กูวิบัติสิ่งกูบ้าลูกเจ้าลูกยาวอายุบาวิบัติสิงห์อาบานเนื้อรูปบาวิบัติสิงห์อาบานเนื้ออายุบาวิบัติสิงห์ลีบาปองเนื้อบาลุกโยลุยาเลยว่าวิบัติงาบานเนี่ยอายุบาวิบัติลีบาบ้างเลยมาให้กูวิบัติกูว่าลูกโยลุไม่เอาละยาละ
มหาวิปัสสิชิบาดีเลเกสะ4ฐานะสังเวทเดลูပြောခဲ့တယ်ဒါဆိုရင်มหาวิปัสสิชิบาดีဘယ်ကိစ္စတွေမှာဘယ်ဌာနတွေဘယ်ဌာနမှာဘယ်ကိစ္စတွေဆောင်ရပါလဲဟာကိုပြောပြပါဟာလာအဲ့ဒါကျွန်တော်ပြောပြမယ်ဒီမှာမကြည့်လို့เนาะมหาวิปัสสิชิบาดีปฏิทันဤฐานะปฏิทันဤကိစ္စလဲဆောင်ရက်တယ်ဘဝေဌာနဘဝေကိစ္စကိုလည်းဆောင်ရွက်တယ်တရားယုံဌာနတရားယုံကိစ္စကိုလည်းဆောင်ရွက်တယ်သုတိဌာနသုတိကိစ္စကိုလည်းဆောင်ရွက်ပါတယ်အဲဒါအဘဥမြတောင်းရောမဟာဝိပဿိ7ပါးလေးဖြေလို့ရမလားရပါတယ်ဆရာမဟာဝိပဿိကလေးကိစ္စလေးဌာနပဋိသန္ဓေမလဲဌာနပါဖြစ်တယ်ဘဝေဌာနဘဝေကိစ္စလေးလည်းဆောင်ရွက်ဌာနပဋိသန္ဓေကိစ္စလို့တွဲပြောရပါမယ်ခင်ဗျာနော်ဌာနရဲ့ကိစ္စကိုလည်းပါနော်ပဋိသန္ဓေဌာနပဋိသန္ဓေကိစ္စကိစ္စဘဝင်ဌာနဘဝင်ကိစ္စတဒါယုံဌာနတဒါယုံကိစ္စသုတိဌာနသုတိကိစ္စ၄မျိုး၄ကိစ္စ၄ဌာနပါပါဟုတ်ကဲ့ပါခင်ဗျာဒီဘာဦးမြတောင်ရှင်းသွားပြီလားခင်ဗျာမှားတယ်ဆရာရှင်းပါဟုတ်ကဲ့ပါခင်ဗျာကျေးဇူးပါခင်ဗျာအဲ့ဆိုရင်ဒီမှာမျိုးဆိုတော့၅ကိစ္စ၅ဌာနဆောင်ရွက်တော့စိတ်ကိုရှားတော့မယ်ဘယ်နဲ့ကိစ္စဘယ်နဲ့ဌာနဆောင်ရွက်တော့စိတ်ငါကိစ္စငါဌာနဆောင်တော့စိတ်ကိုရမယ်။ဘာမစလို့ပဋိသန္ဓေဌာနမှာပဋိသန္ဓေကိစ္စကိုဆောင်ရတာဥပေက္ခာတဏှာစိတ်နှစ်ပါးတွေ့လား။တွေ့ပါ။တွေ့ပါ။အဲဒါဆိုဥပေက္ခာတဏှာစိတ်နှစ်ပါးဒီပဋိသန္ဓေဌာနမှာပဋိသန္ဓေကိစ္စကိုဆောင်ရလားမဆောင်ရဘူးလား။ဆောင်ရမယ်။ဆောင်ရပါမယ်။ဟောနောက်ဥပေက္ခာတဏှာစိတ်နှစ်ပါးဒီဘဝင်ဌာနမှာဘဝင်ကိစ္စကိုဆောင်ရလားမဆောင်ရဘူးလား။ဆောင်ရပါမယ်။ဆောင်ရတယ်နော်နောက်တစ်ခုတန်တီရဏတန်တီရဏမှာတန်တီရဏဌာနမှာတန်တီရဏကိစ္စကိုဥပေက္ခာတန်တီရဏစိတ်နှစ်ပါးပါလားမပါဘူးလားပါပါတယ်ပါပါတယ်ဒါဆိုဘယ်နှကိစ္စရှိသွားပြီလဲသုံးကိစ္စသုံးကိစ္စသုံးဌာနရှိသွားပြီဟုတ်တရားယုံဌာနမှာဥပေက္ခာတန်တီရဏစိတ်နှစ်ပါးပါလားမပါဘူးလားပါပါတယ်တရားယုံဌာနမှာတရားယုံကိစ္စကိုဆောင်ရတာဥပေက္ခာတန်တီရဏစိတ်နှစ်ပါးပါတယ်ဒါဆိုဘယ်နှကိစ္စဘယ်ဌာနရပါပြီလဲเอกัยสังฆาธิฐานะทุติฐานะมาสุติกิสสะโหสังเวทาอุเปขาตันติยนะสิทธิ์นะบาတွေ့လားမတွေ့ဘူးလားတွေ့ပါတယ်ဒါဆိုရင်ဥเปขาตันติยนะสิทธิ์นะบาဒီဘယ်နဲ့กิสสะဘယ်နဲ့ฐานะဆောင်ရဲ့ပါသနည်းဟုတ်ကဲ့ဥเปขาตันติยนะสิทธิ์นะบาဒီ
งาเกยสางาฐานะทําเอบาดีอุเบกขาตัญญาสิทธิ์นะบาดีงาเกยสางาฐานะเบฐานะเบเกยสานี่มาทําเอบาเลยสอเราจะเปล่าๆบาเมเนาะยินเปล่าๆเมเนาะอุเบกขาตัญญาสิทธิ์นะบาดีปริตันนิฐานะปริตันนิฐานะตะเวนนาตะเวนเกยสาตันติยนะฐานะตันติยนะเกยสาตรายานะตรายุเกยสาสุติฐานะอุติเกษะบาพี่เลยตําเนี่ยบาดีโดนไม่ถึงดาส่วนดิยะบาบีล่ะครับเนี่ยนะบาดีอาริยาครับพี่ถ้าสู้5นาทีแล้วน้ําเนาะโมลูกอ่ะโดนไม่ถึงครับค่ะแล้วก็มาพี่อ่ะแกเนี่ยวนนี่โลบาเสียยะแล้วก็มาพี่ไล่ด่าดิบะมาแกเนี่ยวนทัวร์แล้วอาจารย์ก็ไม่พี่ไล่ด่าใบไปไล่ด่าเสียแล้วชิสุไกล่ะโอเคอ๋อโอเคป่ะโอเคยะบาเลยมายะบาเลยมายะบาเลยโอเคโอเคป่ะโหทีมมาโลบาเสียโอเคยะบาเลยยะบาเลยครับเนี่ยจนว่าดูป่ะมะนี่อ่ะโหอันนี้ดอลลาร์มีก็พ้นเสร็จดิตับพี่เสียเดียวชิสิมีโลยะบาเลยสุโลจนอูเดียวชิสิมีด่าบารอไม่สิโนเนาะโอเคအဲ့ဒီလိုမျိုးလည်းဟိုသူသူလည်းဖြေပါမယ်ဆိုတော့လေအဲ့တော့ဓမ္မမစီတို့ကလည်းမေးပြတာပါဓမ္မမစီတို့နော်ဓမ္မမစီတို့လည်းပုံပြီးရတော့အောင်လို့ပါနော်ဟုတ်ပါဘူးဖြေပြရတာပါလွတ်မေးတာမဟုတ်ပါဘူးဓမ္မမစီတို့နော်ဟုတ်ပါဘူးဓမ္မမစီတို့ကိစ္စတင်ခါပြီးသွားပြီဘာကတင်ခါပြီးသွားပြီလေကိစ္စတင်ခါပြီးသွားပါပြီဒါဆိုဓမ္မမစီတို့ကိစ္စတင်ခါမှာမရှင်းတာရှိပါသလားရှိပါဘူးဟုတ်ပါဘူးဟုတ်ပါဘူးအိမ်မှာပြန်ကြည့်ရပါမှာဓမ္မမစီတို့နော်ဘာမေတို့တက္ကိစ္စတဌာနတက်တော့စိတ်ကဘာ ड़ी လဲပစ္စာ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 ဖြစ်တော့စိတ်ကိုအရွယ်မှတ်လို့ရတယ်။ပသွေးတန်သော68လို့မှတ်ထားလိုက်။ဘာလို့မှတ်ထားမလဲ။ပသွေးတန်သော68လို့မှတ်ထားလိုက်ပါတော့မေးလို့နော်။ပသွေးတန်သော68ဟုတ်ပါလား။ပသွေးတန်သော68လို့မှတ်ထားလိုက်ပါ။အဲ့ဒါအရွယ်မှတ်နေဒီတက္ကိစ္စဌာနဖြစ်တော့စိတ်ကိုအများကြီးကိုရှာလို့ရှာစရာမလိုဘဲနဲ့အလို့ရသွားပြီလေ။ပါတွေးဆန်သော68လို့မှတ်ထားလိုက်ပါတော့မသိဘူးเนาะဘာမသိလို့ဖြစ်နေပြီလား we back we back we back စိတ်တွေဘာလို့မပါလဲဆရာအဲ့ဒီမှာအဲ့ဒီဇောဇော55မှာဘာဘာကြောင့်ကွာဒီ we back ကိုဘာလို့ပါလဲပါတယ် we back တွေကတော့ပါတယ်လောကုတ္တရာစိတ်ရှင်းပါတယ်ဟာလောကုတ္တရာလောကုတ္တရာဖို့လေး we back စိတ်တော့ပါတာဗောวิภัสสิก4บาบาเลยนี่ลกุตระสิก10บาเนี่ยโพ4บาดิวิภัสสิกหอบบ่ฮู้ลกุตระเยโพ4บาโอเคแม่แม่แม่สิก4บาโพสิก4บาบ่ใช่หูล่ะใช่บาเลยสิก4บาดิกุโตสิกอาจารย์สิกโพสิก4บาดิวิภัสสิกอโยสิกหอบล่ะบ่ฮู้ล่ะถูกต้องเอ้าสวยวิภัสสิกปาล่ะบ่ปาฮู้ล่ะปาบาครับเดี๋ยวมาปาเลยลกุตระสิก5บาเนี่ยมาปาเลยเนาะလောကုတ္တရာစိတ်ရှင်းပါးလေးမှာပါလေလို့ပြောလို့ရတယ်တော့မသိဘူးเนาะရလားတော့မသိဘူးအဲ့ပါလေဟုတ်ကဲ့ဟုတ်ကဲ့အဲ့ဒါဆိုရင်တော့မသိဘူးကျွန်တော်တို့ဓဝရအသင်္ဃာလေးဆက်သွားမယ်เนาะတော့မသိဘူးရှင်းပြီရှင်းရဟယ်လိုဟုတ်ကဲ့ရှင်းဆရာတစ်ခုလောက်လေးသိချင်လို့ပါဆရာဟိုကလေးဇောစိတ်မှာလေဟုတ်ကဲ့ဟတိတုတ်ပတ်ကဘာလို့ကမှဇောထဲမှာပါနေတာလဲဆရာอ๋อโอเคอันน่ะก็ดิพญายะหันนาดิပြောเลยนะสิพญายะธรรมสุรเนี่ยเราอุบาลิตะคู่ไปมั้ยธรรมสุรပြောเลยอย่างก้าวในไอ้เมฆคนนี้เนี่ยธรรมปรานี่เนี่ยပြောไปมั้ยธรรมสุรเนาะอันน่ะนี่โอเคครับยัสวาพญาရှင်เนี่ยยะหันตังการอยาเด้ซ้องกันจั่วล่ะเด้ธรรมสุรเนาะยัสวาพญาရှင်เนี่ยยะหันตังการอนี่ซ้องกันจั่วล่ะเด้ไอ้มาวะมะกะเลตะกองดิมะสินนี่โกทุษิกปีซ้านี่เด้บะตูว่ามะสินนี่ทุษิกซ้านี่แลဝမ်းမလေးတကောင်ဝမ်းမလေးတကောင်အဲဝမ်းမလေးတကောင်ကိုမြတ်စွာဘုရားရှင်မစင်တီထိုးစေကြတော့မြတ်စွာဘုရားရှိလားမရှိလိုက်ဘူးလားရှိပါတယ်ရှိလိုက်ပါတယ်မြတ်စွာဘုရားရှင်ပြုံးလားမပြုံးဘူးလားပ
ยังไงต้องรู้ว่ายังดีช่วยเลยชูปุ๋ยตัวช่วยก็ยังดีช่วยเลยเอ๊ะเรื่องอะไรเช่นยังไงจ้าดีอาอายุโอชีบียังไงเลยอันนี้ใครอันนี้ใครอันนี้ใครอาอายุโอชีบียังไงเลยใช่ไหมอาอายุโอชีบียังไงเลยอามาอายุโอชีบียังไงจ้าดีเอ๊ะกามาอายุโอชีบียังไงจ้าไอ้กามาอายุโอชีบียังไงกามาโกอายุบันบาสีเลยงาบาบางาบาบาเนี่ยรูปายโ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 ยกามาอายุบุชีบีส่งเลยด่าเยอะสุดอาภัยเนี่ยกามาอายุบุชีบีไม่ยงละยงเนี่ยกามาโดนมาที่อาจารย์พี่บาลีดูดูว่าไม่ใช่หรอเนาะอ๋อโอเคครับกามาโซเรมาเนี่ยนะลีดอมันได้เพียงมาโยรมเนาะตามไปบีบมาเนาะโอเคครับเสียดีที่มาเลยครับกามาอายุชีบีบยงเนี่ยอ๋อน้องๆครับว่าไม่ถูกเลยตันตะดิอแมจีจองจ้าวูได้มะล่ะครับตันตะดิอแมจีดีล่ะดีแต่ว่าก็บินอ่ะนี่พี่ว่าดิตู้โอ้ไต้บีตะคู่ว่าสุกูตรงอုံชั่วนี่ตัวบีเนเนไกลน่ะตันตะดิอแมจีอ่ะออมเงินเก้ออมเงินก็บินอ่ะนี่พี่တော့ล่ะตู้โอ้ชี้หมောက်ได้อันนี้เนี่ยชีเนสซีเซ่คนนี้อ่ะไปดิคนนี้อ่ะไปดิไอ้เนี่ยมาตัวตอกซ้าเนี่ยมูยเนี่ยแล้วสุคนนี้เหมี่ยวได้นี่มาเว้ยหละซินจ้อกงชะมาซินโกซี้พี่รอตัวลาได้ไอ้มาเมษวาพยาชินเนี่ยยะหันตังการอดิจั่วลาได้ไอ้เนี่ยมาตูดิมูนี่ไปมั้ยเมษวาพยาชินซินจ้อกงตะกะนี่ไปกระโดดดิทราบมั้ยสิเนาะกระโดดแล้วเมษวาพยาชินตู้โฉิบีปิ้งดิบาอายุโกฉิบิ้งน่ะแหละธรรมอายุธรรมอายุนะขึ้นช้าบีล่ะขึ้นช้ามาขึ้นช้ามาโอเคครับเสียขึ้นช้าครับไอ้ธรรมปรานี่เนาะมา AC ပြောပြမယ်เนาะတော့မစီပြောမယ်เนาะဟုတ်ကဲ့ပါเสียโอเคပါသာမပြီးมาဆိုလို့နောက်တော့နောက်တော့ပတ်ကြနေစနေကြရင်ဆိုတော့ပြောပါမယ်ဓမ္မပရာလေးเนาะအစပြောလိုက်တာပါเสียเนาะဟာကာမအာယုံကိုကြည့်ပြီးပြုံးတယ်ကာမဂုဏ်အာယုံဘယ်နှပါးရှိတယ်အာပါပါအဲ့ငါးပါးပါရည်တယ်รูปายโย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 รูปายရှင်းပါပြီဆရာရှင်းပါပြီเนาะဟုတ်ကဲ့ပါဟုတ်ကဲ့ဟုတ်ကဲ့ဆရာကျေးဇူးတင်ပါတယ်ဆရာသင်္ခါရလေးသင်ပါမယ်60နှစ်လို့ပါ द्वार သင်္ခါရတဲ့ဘာသင်္ခါရလဲတော့မရှိဘူး द्वार သင်္ခါရ द्वार သင်္ခါရอายุဝင်ရောက်ရာ ద్వార 6ပါးပေါ်အခြေခံ၍စိတ်စီတသိတို့ကိုပေါင်းစုရေတွက်ပြခြင်းကို ద్వార သင်္ခါဟုခေါ်သည်တဲ့ဟော ద్వార ဆိုတာဗါလဲဒဂရိတကားပေါက်သည်တဲ့လူတို့ဤဝင်ရောက်ကြောင်းဖြစ်တဲ့ကဲ့သို့သက္ခုပတာရသတော်တကားပေါက်များသည်တဲ့သက္ခု ద్వార ိကဝိသီစိတ်များသတိတို့ဤဖြစ်ကြောင်းပြသောကြောင့်ဗာမီဤလေ ద్వార ဘာရဘယ်နှပါးရှိလဲ6ပါးပါ6ပါးဘာရီလဲကောင်းပြီတယောက်ပူဇော်ပေးပါရတယ်သူတယောက်လောက်သကုရာဓာပတာရာဓာခန္ဓာရာဓာစိတ်ဝရာဓာကာယရာဓာမနောရာဓာဟုတ်ပါတယ်ခင်ဗျာအဲ့ဒီဓဝရ6ပါးမှာရုပ်ဓဝရဘယ်နှပါးပါလဲ5ပါးဆရာ5ပါးဟုတ်ကဲ့ဓဝရဘယ်နှပါးပါလဲ7ပါး7ပါး5ပါးအဲ့ဒီဓဝရသင်္ကန်းမှာရုပ်ကောနာမ်ကောပါလားမပါဘူးလားပါပါတယ်ပါတယ်တော့မစိုးနော်ရုပ်ဓာရကဘယ်နှပါး5ပါးဉာဏ်ဓာရကဘယ်နှပါးလဲ7ပါးရုပ်ဓာရဘယ်နှပါးလဲ5ပါးရုပ်ဓာရဘယ်နှပါးလဲ5ပါးဉာဏ်ဓာရဘယ်နှပါးလဲ7ပါးတော့မရှိနော်အဲ့ဆိုရင်ဓာရဘယ်နှပါးရှိလဲ6ပါးရှိတယ်6ပါးရှိပါတယ်ဆိုရယ်ဘာမဖြစ်လို့လဲစိတ်ဖြစ်ကြောင်းဓာရဘယ်နှပါးရှိရဲ့လို့ကြားဘူးလေသိဖြစ်ကြောင်းတရားဘယ်နှပါးရှိတယ်လို့ကြားဘူးလေ54 54ပါမဟုတ်ဘူးသိဖြစ်ကြောင်းတရားဘယ်နှပါးရှိတယ်လို့ကြားဘူးလေအဲမသိရင်ပြောမယ်တော့မသိဘူးသိဖြစ်ကြောင်းတရားနှစ်ပါးရှိပါတယ်သိဖြစ်ကြောင်းတရားဘယ်နှပါးရှိလဲ7ပါး7ပါးရှိတယ်အာယုံဓာရနဲ့အာယုံတက်ရင်လေစိတ်တွေဖြစ်တယ်
วาระเนี่ยอายุได้ใส่เส้นดำเสียตัวเลยเด็ดวาระเนี่ยอายุได้แบบที่ตัวเลยใส่เส้นดำเสียตัวเลยถ้าเราไม่ไปดูฉันรู้ดูยี่สิบไหนมูสอ่ะที่ไหนมาล่ะถ้าที่ไหนมูยังสอบไม่ได้แต่แต่เป็นอยู่ด้านเนี่ยโน้จีเนี่ยที่เกิดตีไหนนะเด็กเสกตีไหนนะเราไม่ไปดูเนาะวาระเนี่ยอายุได้เนี่ยแบบที่เลยใส่เส้นดำเสียตัววิธีตัวจะอุดมล่ะอุ้งดาวมาละไม่เป็นดูยี่สิบไม่เป็นอุ้งเลยยานะวิธีตัวเส้นดำใช่เส้นนั้นที่พี่ตัวเราไม่ซื้อดูตัวเราเนี่ยอายุได้เลยใช่เส้นนั้นพี่ตัวเลยโอ้อาตัวเราเนี่ยอายุได้เลยใช่พี่เดียจังเดียพี่ตัวพี่อาเจ้ากันเจ้าพี่เดียใช่ดีสิเดียเดียอาเจ้าบ้ากันเจ้าพี่เดียใช่ดีใช่กันใช่กันใช่กันเจ้าพี่เดียใช่ดีบ้าใช่ดีเลยดีละกันอุดุใช่ฮาระเอ็มฮอบูปฏิแตนิปฏิแตนิตัวเองใช่ตัวว่าตัวเองใช่ตัวว่าอาจารย์การเจ้าเสด็จเสียพี่บารีเนาะเราไม่ได้มาแล้วอาจารย์การเจ้าเสด็จเสียบารีเลยปฏิแตนิใช่ตัวว่าตัวเองใช่ตัวว่าตัวเองใช่ตัวว่าเจ้าอาจารย์การเจ้าเสด็จใช่ชื่อเดือดวาระเนี่ยอายุได้ยินเสด็จเสด็จไม่ชินละใช่ป่ะใช่ป่ะวาระเนี่ยอายุได้ใส่เส้นทางจีขึ้นตัวล่ะเนาะไม่รู้เนาะแล้วเราไม่ซีซ่าดวาริกาใส่54บาโหจ่อไล่ไปมั้ยอะไรนี่โหเราไม่รู้ไอ้วาระเนี่ยเสียกว่าพี่มาเราไม่รู้ชี้ป่ะมั้ยเนาะโอเคค่ะไอ้สามเนี่ย93ด้วยล่ะใช่ป่ะเออดวาระเนี่ยเสียกว่าจีด้วยล่ะใช่ป่ะใช่ป่ะช่วยเลยเนาะเราไม่รู้แกเราไม่รู้ใช่ป่ะแต่คู่ตัวร้านเนี่ยรูปายงเนี่ยได้ดีสุดว่ะสุดไอ้เส้นนั้นจีมันพี่ตัวอู่ล่ะพี่ตัวป่ะเนี่ยไอ้เส้นนั้นพี่ตัวเนาะคู่ตัวร้านเนี่ยรูปายงเนี่ยได้ดีสุดเลยบาเส้นนั้นพี่ตัวเนี่ยไอ้เส้นนั้นจีทำให้ดูอันเดียวอันเดียวไม่มีดีไปไหมเนาะป้าเส้นน่ะวูซายงลูกมาบีบาลูกมาบีไม่เลยป้าเส้นน่ะวูซายงลูกมาบีบาเราไม่ซื้อเนาะถูกมาบีบาเราเปลี่ยนเดียวโอเคป้าเสตันนาอูซายงลงมาบีป้าเสตันนาอูซายงลงมาบีเนาะป้าสาวีป้าสาวคนกระดาษเสตายมาดาดันนาจีนาวาช่างวิวาช่างวิวสาวีสายาวช่างยาวช่างวิลี่ยงป้าเสตันนาอูซายงลงมาบีเนาะเฮ้ยเส้นนี้เราไม่ถือว่าโอ้วิธีการดีแค่ไหนไม่ดีนะธรรมะมันจะชี้เลยไอ้เจ้าเจ้าอารมณ์เด็กเขามาบีบาแกวาระเนี่ยอายุสั้นได้บีสบายดูวาระเนี่ยสักครู่วาระเนี่ยรูปายุได้บีใช่เส้นนั้นจีมาพี่ตัวบูดาทำอะไรพี่สาววาระวิสันสิจับาพี่สาววาระสาพี่สาววาระไหนเส้นเส้นนะพี่สาววาระสาบาลีพี่สาววาระลงด้วยนะแกธรรมะมันจะดูกางดูธรรมะมันจะดูอะไรเจ้าตีนี่ล่ะฉันเอาคู่ฉันเอาฉี่เดียวบ่เนาะฉันเอาประมาณว่าไอ้ณลงตีนหมู่บ่ฉี่ผู้ซื่อเองเนี่ยบ่มล่ะเนี่ยหมู่ดอมไม่ซื่อเออดอมไม่ซื่อเลยเออตางเงินนี่แล้วมาด้วยใจดอมไม่ซื่อเลยโหเดียวกว่าลุเสร็จดิดอมไม่ซื่อว่าโกอายุเนี่ยกูตู้บ่มาหละปีซ่าดอล่ะซะปีซ่าดอล่ะเนี่ยชินชินหมู่ณลงตีนหมู่บ่ฉี่ผู้ซื่อเองตู้ลุเสร็จดาวตีบ่มล่ะตีตีบ่ฉี่หมู่อะล่ะเว้ยเนาะดอมไม่ซื่อกันดอมไม่ซื่อมินี่อาเวซันซื่อว่าอายุอติกูชินชินเนี่ยซื่อว่าอายุอติกาดีอ่ะซะเลยปินซะดวาระเวซันปินซะดวาระไหนชินชินหมู่ดาวပြောတာเนาะငယ်ဥပ္ပတောင်เนาะငယ်ဥပ္ပတောင်ရှိသေးလားနောက်ထောင်မယ်ဆင်ငယ်ဥပ္ပတောင်အာယုံအတွေ့ဟဲ့ရှိပါတယ်ဆင်ဟုတ်ရှိရတော့ပဲအခုဒวาระနဲ့အာယုံဆက်တိုက်ပြီးเนาะအာယုံအတွေ့ရှင်ချင်းအာယုံဆက်တိုက်ပြီးဒီမှာဟုတ်ကဲ့ငယ်ဥပ္ပတောင်မင်းကအာဝေဇန်ရှင်းချင်းတယ်တော့လေနှလုံးသွင်းမှုတွေပါအန်ကေနှလုံးသွင်းမှုတွေပြောတာနှလုံးသွင်းမှုမရှိရင်အခုကျွန်တော်ပြောတော့အန်ကေကြားပါမလားကြားကြားပါနှလုံးသွင်းမှုကြားပါနှလုံးသွင်းမှုမရှိရင်မကြားဘူးနှလုံးသွင်းမှုရှိပါလေကြားရတယ်အဲ့ဒါကိုအာဝေဇန်လို့ခေါ်ပါတယ်နော်အဲ့ဒါကိုဘာလို့ခေါ်လဲအာဝေဇန်လို့ခေါ်တယ်မှမသိနော်ပင်စဒွါရဝေဇန်ပင်စဒွါရဆင်းရင်အဲ့တော့မသိဘူးရဲ့ကျွန်တော်ကတော့မသိလို့သိပြီးသွားပြီနော်အန်ကေတို့ကျွန်တော်သိပြီးသွားပြီသိပြီးတဲ့သင်တဲ့အချိန်ကြီးသွားပြီဟိုအန်ကေတို့ကျွန်တော်သိပြီးတာလေကြံတွေးတော့မှုရှိလားမရှိဘူးလားရှိပါတယ်ရှိပါတယ်ဘာကြည့်တော့မလဲမနောဓွာရဝေဇန်ကနေတော့ပြန်တွေးတော့မှာဘယ်ကနေပြန်တွေးတော့မှာလဲမနောဓွာရဝေဇန်ကနေပြန်တွေးတော့မှာဒါဆိုရင်သင်္ဆာဓွာရဝေဇန်ကမနောဓွာရဝေဇန်ကနှလုံးသွင်းမှုလိုလားမလိုဘူးလားဟုတ်ပါတယ်အဲအဲ့ဒါကြောင့်အာဝေဇန်လို့ပြောတာဒီမှာမရှိဘူးရှင်းလားခင်ဗျာအန်ကေဦးရတောင်ရှင်းပြီလားခင်ဗျာရှင်းပြီ
ทีมีเนาะมื้อนี้อังเกมีได้หาเลยเราเปลี่ยนผิดอ่ะว่าเพราะฉะนั้นอังเกดีอ่ะเลยเราถึงหาเต็มมาเจอชิ้นปะไปมั้ยจ่อชิ้นลงไม่เอาล่ะจ้ะเนาะโอเคตัวตบาวาลีจ้ะเนาะที่ดูเสร็จไปตัวชิ้นมาอังเกรู้กูน้าเลยตัวล่ะดิเนาะอังเกเนาะยามีล่ะอังเกยามีเออโอเคโอเคเจซุอ่ะครับเนี่ยอังเกดูว่าไม่ดูจ้ะดูตะคู่ดวาระเนี่ยรูปายုံไต่แต่คามาไส้อเส้นแดงจีဖြစ်ตัวบีอ๋ออเส้นแดงก็บาเลยเตซดวาระเวซันไส้อ่ะบาအဲ့အပြီးမှာပါလေသက္ခုဝิญဉ်ဉာဏ်ဒီစိတ်နှစ်ပါးဖြစ်နိုင်တယ်သံပတိဆိုင်အာယုံကိုလက်ခံတဲ့စိတ်နှစ်ပါးအဲ့ဒါသံဒီရဏအာယုံကိုစုံစမ်းထောင်လာတဲ့စိတ်သုံးပါမနောဓာရဝေဇံမနောဓာရ၌ရှင်းချင်းသုံးသက်တယ်ဒီမှာကျဝုံထောအာသုံးပြည့်ချက်ချလိုက်တယ်နော်ကောင်းမကောင်းသုံးပြည့်ချက်ချလိုက်ပြီးမှာပါလေဇောဘာဇောဆောလေကာမဇောပဲဆောလေဘာဇောပဲဆောလေကာမကာမဒါဆိုတော့မေးဆိုမေးပွဲရာရှိတယ်ဘာကြောင့်ကာမသောစောတာလဲမိဖွေရမရှိဘူးလားဟုတ်ကဲ့ဟုတ်အဲတော့မသူတို့ညင်ယုံနဲ့ဓမ္မဖို့ရနိုင်လားမေးပြီရနိုင်ရနိုင်ရနိုင်ဘူးညင်ယုံနဲ့ဓမ္မဖို့မရနိုင်ဘူးညင်ယုံနဲ့ဓမ္မဖို့ရနိုင်လားရနိုင်ရနိုင်ဘူးတရားယုံနဲ့ကောဓမ္မဖို့ရနိုင်လားရနိုင်ရနိုင်မရနိုင်ဘူးနန်းရှူယုံနဲ့ကောဓမ္မဖို့ရနိုင်လားရနိုင်ရနိုင်ဘူးအညာသာသတိယုံတဲ့ကောဇံမက်ဖို့ရနိုင်လားမရနိုင်ဘူးအတွေ့အထိကိုတွေ့ထိယုံရောဇံမက်ဖို့ရနိုင်လားမရနိုင်ဘူးအဲ့အတွက်ကြောင့်အဲ့ရူပါယုံသတ္တာယုံခန္ဓာယုံရတ္တာယုံဖုဒ္ဓဗာယုံဆိုတဲ့အာယုံ၅ပါးမှာသက္ကုဒွါရသောတာဒွါရကာဏဒွါရဇင်ဝါဒွါရကာယဒွါရမှာဘာဇောပဲဆိုလဲဆိုရင်ကာမဇောပဲဆိုပါလေဘာဇောပဲဆိုလဲကာမဇောပဲဆိုပါလေအင်္ဂိနော်အဲ့ကာမဇောပဲဆိုလဲဘာကြောင့်လဲမြေယုံကာယုံအင်္ဂိလို့ဒါမှမဟုတ်ရဖို့အတွက်မနှိုးထွာရမှာမနှိုးကနေပြီးတော့ဆင်ခြင်ရလားမဆင်ခြင်ရဘူးလားဆင်ခြင်ရပါဘူးဒါမှမဟုတ်ရဖို့အတွက်ကိုပါလေဟလာမနှိုးထွာရနေဆင်ခြင်ရလားမဆင်ခြင်ရဘူးလားဆင်ခြင်ရဆင်ခြင်ရဆင်ခြင်အဲ့မနှိုးထွာရကနေပြီးတော့အားထုတ်မှသာလင်ဒါမှမဟုတ်ရနိုင်လားမရနိုင်ဘူးလားရနိုင်ပါမယ်ဒါလေအဲ့တော့ကြောင့်မနှိုးထွာရမှာကာမစောလဲစောတယ်အပ္ပနာစောလဲစောမှခြင်းဖြစ်တယ်ဒါမှမဟုတ်ဒီကလည်းရှင်းပြထားတာနော်ဒါမှမဟုတ်ငြင်းယုံနဲ့ငြိယုံနဲ့ဇံမက်ဖို့မရနိုင်ဘူးအဲ့အတွက်ကြောင့်သက္ခုဒွါရမှာဘာဇောပဲဇောလေကာမဘာဇောပဲဘာလို့မရှိဘူးနော်ဒါဆိုရင်တရားယုံကတော့ဘယ်နှပါးရှိလဲ7ပါး7ပါးကမဟာဝိပဿနာ8ပါးဥပိ္ပခာသရဏစိတ်7ပါးသမဏတာသရဏစိတ်7ပါးအဲ့မှာထူးခြားချက်လေးကတဏှိရဏစိတ်3ပါးကိုဝိုင်းထားတာတွေ့လားတွေ့ပါတွေ့ပါတယ်အဲ့ဝိုင်းထားတဲ့3ပါးကိုထည့်မပေါင်းလို့နော်အဲ့ဝိုင်းထားတာနော်ဒါကြောင့်အဲ့3ပါးဒီဒီမှာပါထားလိုက်မပါထားဘူးလားပါတယ်ပါတယ်ဒီလိုတော့ကြောက်သူ့ဘာလို့ကြာလဲဖယ်လိုက်တာသူ့လို့ဖယ်လိုက်တာကဲစိတ်တွေပေါင်းမယ်ဆိုပါစို့ကာမဇောဒီဘယ်နှပါးလဲ26ပါး26ပါး26နဲ့8နဲ့ပေါင်းရင်38ပါး38 39 40 41 42 43 44 45 46ပါးမရဘူးလားဆက်ပါပါရဲ့ဒီမှာစိတ်အမိသက္ခုဒွာရီကစိတ်ဘယ်နှပါး26ပါးသက္ကုဒွာရ၌ဖြစ်နိုင်သောစိတ်ပေါင်းဘယ်လောက်ရှိပါလဲ26ပါးဒီဒီလက်နေလားခင်ဗျာနေနေပါကဲတော့မစီတို့သက္ကုဒွာရနဲ့သက္ကုဒွာရသက္ကုဒွာရနဲ့ရူပါယုံနဲ့တိုက်ပြီးစိတ်အစဉ်တိုင်းကြီးမဖြစ်သွားဘူးလားဖြစ်သွားတယ်ဖြစ်သွားတယ်ဒွာရဝိသန်းစိတ်တပါးသက္ကုဝิญဉ်စိတ်နှစ်ပါးနှစ်ပါးဖြစ်နိုင်တယ်လို့ပြောတာနော်သံဝေဆိုင်စိတ်နှစ်ပါးသရီနာစိတ်၃ပါးသုံးပြချက်ချတဲ့စိတ်ကိုမနောဒွါရဝေဆန်းစိတ်၇ပါးအာမသော29ပါးဒါယုံကတော့7ပါး7ပါးပြီမဲ့ဒီဘက်3ပါးကိုဘာလို့ထားလဲဖဲ့ထားတယ်3ပါးကိုဖဲ့ထားတယ်ဝိုင်းကြတယ်နော်ပေါင်းတဲ့ထဲမှာတော့2ပါးလားဒါကြောင့်ပါတော့သရီနာ3ပါးပါလားတော့ပါတော့လားတန်တီရနာကမှာပါတာဒီအတန်းကိုပေါင်းလိုက်တဲ့အခါမှာသက္ခုဒွာရီကစိတ်သက္ခုဒွာရ၌ဖြစ်နိုင်သောစိတ်ပေါင်းဘယ်လောက်ရပါလဲ26ပါးပါလေဒါမှမဟုတ်ဒီစောဒွာရီဝေဇာသက္ခုဝိညာဉ်ဟုတ်တယ်ဒါမှမဟုတ်အဲ့ဒီပူဇော်ကြည့်ပါဦးသက္ခုဒွာရီကစိတ်46ပါးပူဇော်ပြပါပြစ္ဆာဒွာရဝေဇာတပါဒါဒါရဝေဇာစိတ်တပါသက္ခုဝိညာဉ်တပါတန်ပရိသန်တပါအန္တရာယ်သုံးပါးနာမကရာဒုသရာယ်သုံးပါးနာမကရာဒုသရာယ်သုံးပါးသရာယုံခါပါသရာယုံမောလသိ၈ပါး
ร้องเลสชาป่ะเอาเดี๋ยวร้องไม่สุดเข้าใจเราบูดอบยามเลยร้องไม่สุดเนาะโหที่ยาลิมาบีบานเนาะเปซ่าดวาระวิสันเซย์จะบ้าสักคู่วิญญาณเซย์นะบ้าสัมปเรย์สันเซย์นะบ้าโทมนัตตาสันดิวนาเซย์จะบ้าอุเบกขาสันดิวนาเซย์นะบ้าสันดิวนาต้องมาลูกเยอะเลยไหมแต่แกนั่นจ้าอุเบกขาเนี่ยโทมนัตตาเนี่ยป้องลูกยาละเนี่ยบ้าไม่เอาไม่เอาคุยพี่ว่ามาร้องไม่สุดเนาะโทมนัตตาสันดิวนาเซย์จะบ้าอุเบกขาสันดิวนาเซย์นะบ้ามโนดวาระวิสันเซย์จะบ้ากามาโซนัสเซกูบ้ามาวิบัติสิบบาทบ้างเปล่าเลยเจ็ดชั่วบาทเจ็ดชั่วบาทแค่ด้านส่วนนี้แม้เชื่อสู้ขายสักครู่ดูอะไรกันสิเจ็ดชั่วบาทปูโซลุยาบาทละครับเนี่ยใช่ใช่เนี่ยปูโซลุยาบาทครับเนี่ยสักครู่ดูอะไรกันสิเจ็ดชั่วบาทเชื่อสู้ตัวอาวุธเด็ดบาทสักครู่วิญญาณสักครู่วิญญาณสิหนึ่งบาทแต่ไม่ใช่สิหนึ่งบาทก็โทมนัตตาตันิโรนาเซยตะปาอุเปขาตันิโรนาเซยนะปามโนธาราวิสันเซยตะปาโซ29บามหาวิเวเซย10บาวะเสียโทมิสิโรโซ29บาဆိုရင်မှားတယ်ကာမဆိုဆိုမှားတယ်เนาะโทมิสิโรကာမဆိုကာမဆို29บาဒါဆိုအန်ဒီဒေါ်လာမြေပူဇော်လို့ရလားခင်ဗျာဟုတ်ပါရဲ့ဆရာနေပူဇော်ပေးပါအန်ဒီဒေါ်လာမြေရေမနောဒွာရာဝိစန်စိတ်တပါสักครู่วิญญาณสิ่งหนึ่งป่าตันปริสัยหนึ่งป่าอุปยขาตันดีรณะหนึ่งป่าต้มนาตาตันดีรณะหนึ่งป่ามโนราวสันหนึ่งป่ากามาโซนสักครู่ป่ามาวิเวสิชป่าสุสุป่าสิ่งลิ้นเจ้าป่าป่าเสียโอเคสักครู่ดวาริกาสิ่งลิ้นเจ้าป่าอันเกอุมยาตาอุจโลยาลาขมยาฉันนอนไลฟ์ยาตอนคุกเปียวเวนี่เลยเสียโอ้เข้าไปกันนะเข้าไปกันนะเข้าไปเสกขุดวาระอาเวสันตะบาวิญญาณเอ๊ะไอ้หลอมบ่วิญญาณโอเคไอ้หลอมปูโซเอาจนปูโซไปมั้ยโอเคนักท่องไปบาปิสะวาระวิสันไสตะบาสักขุวิญญาณไส2บาตัมปริไส2บา2บาโนมนัตตะสรีนาไสตะบาสรีนาสรีนาไส2บามโนดวาระวิสันไสตะบากามาโซ29บาอาวิเวเซ10บาเอาสักคู่ดวาริกาเซ46บาฮะโอ้ดวามิสิโรเปียวหมดเลยดวาริกาอธิกหาเลยไม่ดวาเลยสักคู่ดวาระมาสักคู่ดวาระเตยกูอ่ะบาเลยสักคู่ปตาระยุคดิติอ่ะมั้ยเนาะสักคู่ดวาระเตยกูอ่ะบาเลยสักคู่ปตาระยุคดิอะไรติอ่ะมั้ยดวามิสิโรเตยกูติอ่ะมั้ยดวามิสิโรเนาะสักคู่ดวาระเตยกูดีบาเลยสักคู่ปตาระโยสักคู่ดวาระเตยกูดีสักคู่ดวาระเตยกูดีสักคู่ปตาระโยญัสสิอัจฉีลีเนาะยกไว้มาสรเอาอเทศิพ่นออกไปดวามิสิโรเนาะเออสักคู่ดวาระเตยกูดีสักคู่ปตาระโยตอฏะดวาระเตยกูดีตอฏะปตาระโยกาณะดวาระเตยกูดีกาณะปตาระโยเทวาดวาระเตยกูดีเทวปตาระโยกายปตากายดวาระเตยกูดีกายปตาระโยโอ้มโนดวาระเตยกูดีบวเสส19บาเอบวเสส19บาติล่ะติบาเรบาเลปูโซปะบาติติติคาตันติรนาเซ็นบาคาตันติรนาเซ็นบามหาวิเวสิชบาบาวิเวสิลีบาบามสกูบาဟုတ်ပါတယ်ဒွါမေစီတို့မနောဒွါရရဲ့တရေကူဟာဘဝင်သိ19ပါအဲ့ဘဝင်သိ19ပါဒီပါလေဥပိ္ခာသန္တိရနာစိတ်ညာပါဟာဝိပတ်စေပါဟာဝိပတ်စေဝိပတ်စေ9ပါအာရုပဝိပတ်စေ4ပါဘောင်း19ပါသောစိတ်ကြိုကြီးဟာလာပါလေဝင်စေအဝိမနောဒွါမနေပါဘောင်းစေနော်ဘဝင်သိ19ပါဝိသေသဘောရလားရပါဘာဒါပြီနော်ဒါမှမဟုတ်ဒါဆိုရင်ဟိုဟာလေးတယောက်အန်ဒီဒေါ်လာမြေပူဇော်လို့ရလားဟိုဟာလေးဓွာရနဲ့တရေကိုလေးပူဇော်ပေးပါလား right ရပါရဲ့ဆက်ဟုတ်ကဲ့ဟုတ်ကဲ့ပူဇော်ပေးပါအောင်တရေကိုစကုပဒါသာယုတ်ဟုတ်ကဲ့တောတာတရေကိုတောတာပဒါသာဂါနာဓွာရဤတရေကဂါနာပဒါသာယုတ်ဒေဝဒွါရဤတရေကိုဒေဝပဒတာ
ปตตาดายุกายะดวารายิเตยโกวากายะปตตาดายุมโนดวารายิเตยโกมาบวนสิทธิ์19บาဖြစ်ပါတယ်ဆရာဟုတ်ကဲ့ပါသာဓုသာဓုသာဓုတရားလောက်ပူဇော်လို့ရပြီလားခင်ဗျာရပါတယ်တရားလောက်ပူဇော်ပြီပါခင်ဗျာစကုသောဒရာယရဲ့တရေကိုကစကုပတာရယုတ်သောတဒရာယရဲ့တရေကိုကသောတပတာရယုတ်ဃာနဒရာယရဲ့တရေကိုကဃာနပတာရယုတ်ဇိဝဒရာယရဲ့တရေကိုကဇိဝပတာရယုတ်ကာယဒရာယရဲ့တရေကိုကကာယပတာရယုတ်မနောဒရာယရဲ့တရေကိုကဘဝင်စိတ်19ပါးတို့ဖြစ်ပါတယ်ဟုတ်ကဲ့ပါဒါမှမဟုတ်နော်ဒါဆိုရင်ဒါမှမဟုတ်ပြန်ပြီးတော့ကြည့်မယ်စကုဒွာရသက္ကုဒွာရနဲ့ရူပယုံနဲ့တိုက်လို့ရှိရင်ဖြစ်ပေါ်တဲ့စိတ်စဉ်းစားလေးကဘာ၄လဲပင်စဒွာရကျွန်တော်ပူဇော်မယ်နော်ဟုတ်ပါနားထောင်မယ်အဲ့ဒီမိနားထောင်ဝေးပါပင်စဒွာရဝေသန်းစိတ်တစ်ပါးသက္ကုဝิญဉ္စိတ်နှစ်ပါးတံပတိဆိုင်စိတ်နှစ်ပါးသောမနတတန္တိရနာစိတ်တစ်ပါးဥပိ္ခာတန္တိရနာစိတ်နှစ်ပါးမနောဒွာရဝေသန်းစိတ်တစ်ပါးကာမသော29ပါးမဟာဝိပဿနာ7ပါးရာယုံကတော့71ပါးเนาะသိရမှာမဟာဝိပဿနာ7ပါးရယ်ဥပိ္ခာသရဏစိတ်2ပါးရယ်သောမနတသရဏစိတ်2ပါးဘာလို့71ပါးလို့သိရမယ်ဒါပေမဲ့ဒီမှာတန်ဒီရဏ3ပါးပါပြီးတဲ့အတွက်ကြောင့်ဒီဟာကိုထည့်ပေါင်းလားမပေါင်းဘူးအပေါင်းတဲ့အတွက်ကြောင့်သက္ခုဒွာရီကစိတ်ဘယ်လောက်ရလဲ76ပါး76ပါးသက္ခုဒွာရ၌ဖြစ်နိုင်သောစိတ်ပေါင်းဘယ်လောက်လဲ76ပါးအဲ့တော့မကြည့်လို့သောတာဒွာရဆိုရင်ဘာလေးပဲပြောင်းသွားမလဲသောတာဝิญဉ္စိတ်2ပါးလေးပဲပြောင်းသွားမယ်ခါနဒွာရဆိုရင်ခါနဝิญဉ္စိတ်2ပါးလေးပဲပြောင်းသွားမယ်ဒိဝါဒွာရဆိုရင်ဒိဝါဝิญဉ္စိတ်2ပါးလေးပဲပြောင်းသွားမယ်ကာယဒွာရဆိုရင်ကာယဝิญဉ္စိတ်2ပါးလေးပဲပြောင်းမလားမပြောင်းဘူးလားပြောင်းသွားမယ်ဒါဆိုရင်သောတာဒွာရနဲ့တတ္တာယုံနဲ့တိုက်ပြီးဆိုပါစို့ဖြစ်ပေါ်တော့စိတ်စင်တန်းလေးတစ်ခေါက်တော့ပူဇော်ပြပါလားခင်ဗျာအဲမတ်စုခိုင်ပူဇော်ပြပါလားခင်ဗျာပင်စဒွာရဝิဆန်းစိတ်တပါသောတဝิစိတ်နှစ်ပါတမရိဆိုင်နှစ်ပါဆိုင်စိတ်နှစ်ပါသောမနတတဏိရနာစိတ်တပါဥပ္ပခာတဏိရနာစိတ်နှစ်ပါမနောဒွာရဝิဆန်းစိတ်တပါကာမဇောစိတ်29ပါမဟာဝိပဿစိတ်10ပါးပေါင်းသောတာဒွာရဒွာရိကစိတ်46ပါးပါဆရာဟုတ်ကဲ့ပါခင်ဗျာအငယ်ဥမြတောင်းဤကာဏဒွာရနဲ့ကန္နာယုံတိုက်ရင်ဖြစ်ပေါ်တော့စိတ်စင်တဲ့လေးအငယ်ဥမြတောင်းပူဇော်ပေးလို့ရမလားခင်ဗျာဟုတ်ကဲ့ဆရာပူဇော်ပါမယ်ဆရာဟုတ်ကဲ့ပါခင်ဗျာကာဏဒွာရနဲ့ကန္တာယုံနဲ့တိုက်လို့ရှိရင်ကာဏပတာရယုတ်မှာပေါ်တာပင်စဒါရဝေဇန်တပါကာဏဝิญဉ္ဇ်၂ပါးသံပရိဇိုင်၂ပါးသောမနတသံရိဏ၂ပါးဥပိ္ပခာသံရိဏ၂ပါးမနောဒါရဝိဇန်၂ပါးကာမဇော29ပါးဟုတ်ကဲ့မဟာဝိပဿိတ်၈ပါးသံရိဏ၃ပါးကိုမထဲတော်ဘူးတူနေလို့ဟုတ်ကဲ့ပါခင်ဗျာဟုတ်ကဲ့ဒါတော့ဘာနာဒွာရိကစိတ်46ပါးပါဆရာဟုတ်ကဲ့ပါခင်ဗျာညာဆိုရင်ဓမ္မမေသူတို့သိဝါဒွာရနဲ့ရတ္တာယုံနဲ့တိုက်ပြီးဆိုရင်ဖြစ်ပေါ်တဲ့စိတ်စည်စမ်းလေးကိုကျွန်တော်ပူဇော်ပြပါမယ်ဓမ္မမေသူတို့ပင်စဒွာရဝิဆန်းစိတ်7ပါးသိဝါဝิญဉ္စိတ်7ပါးသံပတိဆိုင်စိတ်7ပါးသောမနတသတ္တိဏစိတ်7ပါးဥပိ္ခာသတ္တိဏစိတ်7ပါးမနောဒွာရဝิဆန်းစိတ်7ပါးကာမသော29ပါးမဟာဝိပဿိတ်7ပါးဘောင်းဇိဝါဒွာရိကစိတ်ဘယ်လောက်ရပါသလဲခင်ဗျာ46ပါး46ပါးဇိဝါဒွာရိကစိတ်ဘယ်လောက်ရပါသလဲခင်ဗျာ46ပါး46ပါးဟုတ်ကဲ့ပါဒါဆိုရင်တော့မသိလို့ကာယဒွာရနဲ့ဖုတ်တဘာယုံတိုက်ပြီးဆိုပါစို့ကာယဒွာရနဲ့ဖုတ်တဘာယုံတိုက်ပြီးဆိုရင်ဖြစ်ပေါ်သောစိတ်စင်တန်းလေးကိုကျွန်တော်ပဲပူဇော်ပြပါမယ်တိသဒွာရဝိသန်းစိတ်7ပါးကာယဝิญဉ္စိတ်2ပါးသံပတိဆိုင်စိတ်2ပါးသောမနတတန္တိရဏစိတ်1ပါးဥပိ္ခာတန္တိရဏစိတ်1ပါးမနောဒွာရဝิဇန်းစိတ်1ပါးကာမသော29ပါးမဟာဝိပဿစိတ်7ပါးကာယဒွာရိကစိတ်ဘယ်လောက်ရပါသလဲခင်ဗျာ46ပါး
สักคู่ดวาริกาเสสุราบาลเลยเอามาดูแบบคนอะไรสักคู่ดวารานายพี่นายดอเสกบ้างรู้ด้วยนะเราไม่รู้สักคู่ดวาริกาเสสุราบาลเลยสักคู่ดวารานายพี่นายดอเสกบ้างสักคู่ดวาริกาเสสุราบาลเลยสักคู่ดวารานายพี่นายดอเสกบ้างโซดาดวาริกาเสสุราโซดาดวารานายพี่นายดอเสกบ้างขานาดวาริกาเสสุราขานาดวารานายพี่นายดอเสกบ้างเดินว่าดวาริกาเสสุราเดินว่าดวารานายพี่นายดอเสกบ้างกายดวาริกาเสสุรากายดวารานายพี่นายดอเสกบ้างเออถ้าจะทำให้สุดแล้วกูดวารานายรูปายองเนี่ยใจดีสุดเองเฮ้ยเสนาลิขิตดวาราตีดวาบีดาตีดวาบีดาตีดวาบีดาเราไม่รู้จังเพราะเราเยสวาบีอาเซียนแต่ไม่รู้จังยันโอจีเนี่ยพอเกลือเยสวาบีอาเซียนอ่ะเป็นสิ่งพอรู้เกลือมันพอรู้เกลือละพอรู้เกลือฉันรู้การเอาละมาเอาละที่รู้ตีกูยันละตีบูซองเลยละเราไม่รู้เลยบูตีบูเราไม่เลยบูเราไม่รู้เนาะอ่ะกูอ่ะรู้ตีกูยันละเราไม่รู้ไอ้แม่ดามากันดูเลยบีดูเราไม่รู้ตีดาบีบ้าเราไม่รู้เนาะถ้าเกิดว่าเราไม่รู้เนี่ยมันโอทวาระเนี่ยมโนจวาระเนี่ยบ้านเนี่ยได้มั้ยเนี่ยธรรมายุงเนี่ยได้มั้ยบ้านเนี่ยบ้านเนี่ยได้มั้ยมโนจวาระเนี่ยธรรมายุงเนี่ยได้อยู่ตัวเองมโนจวาระวิสังก็สะขึ้นไปได้บาก็สะขึ้นเลยมโนจวาระวิสังเสยจะบาอ๋อมโนจวาระมาฉันก็ไม่รู้เตียอัธุเลยสุบาสุเตียอัธุดาใต้ไอ้ลุล่ะใต้ไอ้ลุสุดแล้วมโนจวาระมาเลวล่ะไม่เลวออกล่ะอ๋อนี่มโนดวารามากามะโซเลซ้อไหนดูบาโซเลซ้อไหนเนี่ยอัปปนาซ้อไหนนะจ๊ะมโนดวารามาซ้อ55บาลงซ้อบาเลยเค้าเนี่ยมโนดวารามาซ้อบาลงซ้อเลย55บาลงซ้อบาละซ้อบาเลยเนาะดวามิสิรเนาะบาจောက်เลยภาวนาลุภาวนาเตียอัธุราใส่ลุห่มล่ะหมูล่ะဟုတ်ပါတယ်။အဲစိတ်လို့စိတ်နဲ့အားထုတ်မှသာလေ။ဇန်မနောဒွာရမှာအထုတ်မှသာလေ။ဇန်မဖို့နေမရနဲ့။ဇန်လည်းမရနိုင်ဘူးလား။မဖို့ဘာလို့လဲ။အဲအဲ့တော့ကြောင့်မနောဒွာရမှာသာလေ။ဘာသောသောလေ။ကာမသောလေ။သောတယ်။အပ္ပနာသောလေ။သောနိုင်နေတဲ့။သော55ပါးလုံးမနောဒွာရမှာသောတယ်။ဇန်နဲ့ဒွာရတွေမှာဘာသောပဲသောလေ။ကာမကာမကာမ။အဲ့ဒါလေးမှတ်ထားပြီနော်ဒွာမေစီတို့။ကျန်တဲ့သက္ကုဒ္ဝါရိကစိတ်တောင်းမမေးဘူးတယ်သက္ကုဒ္ဝါရိကစိတ်56ပါးကိုအဲရေတွဲပြပါဆိုရင်ခုကတော့အသေးစိတ်ရေတွဲပြရမယ်နော်အဲကာဏဒ္ဝါရိကစိတ်56ပါးကိုရေတွဲပြပါဆိုရင်အသေးစိတ်ရေတွဲပြရမယ်ဒုဒ္ဝါရိကစိတ်69ပါးကိုရေတွဲပြပါဆိုရင်ရေတွဲပြရမယ်ဒါဆိုရင်မနောဒ္ဝါရနဲ့ဓမ္မယုံနဲ့တိုက်ပြီးဆိုရင်မနောဒ္ဝါရဝိသန်းစိတ်တစ်ပါးကစဖြစ်မဖြစ်ဖြစ်ပါတယ်ဆက်ပါတယ်ဆိုတော့ဘယ်နှပါးဆိုလဲ55ပါးလုံးဆိုရင်ဟောဒီမှာတရားယုံကြတော့ဘယ်နှပါးယူထားလဲ77ပါးလုံးယူရတယ်ဘာလို့77ပါးလုံးယူရတာလဲရှင်းမှာဖြစ်တာရှိလားရှင်းမှာဖြစ်တာရှိပါဘူးရှင်းပါဘူးမဖြစ်တော့ကြအောင်တရားယုံ77ပါးလုံးယူရခြင်းဖြစ်ပါတယ်ဒါဆိုရင်တော့မသိလို့55ပါးရဲ့7ပါးရဲ့ပေါင်းရင်ဘယ်လောက်ရမလဲ63ပါး ပေါင်းရင်63ပါး63နဲ့3နဲ့ပေါင်းရင်66 66เนี่ยเนี่ยตะบ้าเนี่ยป้องเอง66 66มโนดวาริกาเสยบะลောက်ยะละ66มโนดวาริกาเสยบะลောက်ยะละ66มโนดวาริกาเสย68บาโกเยด้วยปะบาโซยิงมโนดวาราวะสันตะบ้าบาโซดวาราโซดวาลายุลายุเสยตะบ้าเอโสมนัสสัญญาเสยตะบ้าสังขารสัญญาเสยตะบ้าธรรมะมาเสยตะบ้าญาณิ68 ปาโนดวาราเสยที่ชิงปะดาน้ำเลยดาใช่ป่ะล่ะครับสิบาနိုင်နိုင်ပါလေနော်တော်မေစုတော်ကောင်းတို့ဟုတ်ကဲ့ပါနိုင်နိုင်ပါနိုင်နိုင်ပါရှင်းပါလေတော်မေစုတို့ဆရာကာယဝိညာဉ်နှစ်ပါးမှာဟိုဒုက္ခကိုကြီးတော်ကိုဆင်းရဲရောနှစ်မျိုးလုံးပါတယ်ဟုတ်တာဗောဒုက္ခတဟကုတ်နဲ့ဒုက္ခတဟကုတ်ကာယဝိညာဉ်နဲ့ဒုက္ခတဟကုတ်ကာယဝိညာဉ်စိနှစ်ပါးလုံးပါတာဗောခင်ဗျာပါတယ်နော်တော်မေစုနော်ဟုတ်အဲ့နှစ်ပါးလုံးကိုညှို့ဆူထားတာဖြစ်ပါတယ်နော်အဲ့နှစ်ပါးကိုအဲ့နှစ်ပါးရဲ့စိတ်ကိုညှို့ဆူထားတာလေไอ้เนี่ยบาสิโอเคแค่บาสิแค่ชาจิได้สิแค่ชาจิได้โอเคบาสามเณรบะหลอกมาเลยสามเณรสามเณรก็สามเณรตีเนี่ยนอกมาสิแค่เลยด้ล่ะ
วิปปองเนี่ยวันเนี่ยขมุปองเนี่ยทุกข์ทุกข์ใช่ไหมอาให้เสียเสียบาด้วยล่ะทุกข์ทุกข์ทหารกูทุกข์ทหารกูกายาเวียนอากุตละวิปัสสิจะมาเอทุกข์ทหารกูกายาเวียนอาให้กุตละวิปัสสิจะมาเอไอ้หน้าบ้ากูยุ่งสุดาบักเนี่ยเนาะอากุดีมาตอนนี้เราคุณอาชีพเนี่ยจะทักกูเวียนด้วยทักกูเวียนด้วยกูจีไรเปล่าอย่างนี้ใช่ไหมทักกูมาแต่กูเวียนด้วยกูจีไรไอ้อาให้เสียเสียบาร์เนี่ยอุปนัตหะกุสกุเวียนอุปิขาตหะกุสกุเวียนอากุตละวิปัสสิจะบาเยอุปิขาตหะกุสกุเวียนอาให้กุตละวิปัสสิจะบาเยเราไม่รู้อุปิขาตหะกุสกุเวียนอากุตละวิปัสสิจะบาเยอุปิขาตหะกุสกุเวียนอาให้กุตละวิปัสสิจะบาไอ้หน้าบ้าอุญูสุราเราไม่รู้ไม่รู้นะเราไม่รู้โอเคโอเคไอ้นั่นกูว่าเลยโซดาเวียนใส่หน้าบ้าสุดเลยไอ้ใจเมย์เนาะသောတာဝိညာဉ်စိတ်နှစ်ပါးဆိုလေအဲဥပိ္ပခာတဟာကုသောတာဝိညာဉ်အာကုတလဝိပဿိတ်တပါးရေဥပိ္ပခာတဟာကုသောတာဝိညာဉ်အာဟိကုတလဝိပဿိတ်တပါးရေအဲ့နှစ်ပါးကိုညွှန်ဆိုတာတော့မရှိဘူးเนาะစိန်ဝါထီကအလုံးကဥပိ္ပခာယူနေเนาะဟမ်ဟုတ်ကဲ့ဘာလဲတော့စိတ်သောဂါစီလင်းကြီးလုံးကဥပိ္ပခာယူပဲเนาะဥပိ္ပခာတဟာကုဆက်ဟုတ်ကဲ့စိတ်သောဂါစီကအကုန်လုံးက၄မျိုးလုံးပြီးဥပိ္ပခာပဲနော်ကာယဝิญဉ္စိတ်မှာသာဒုက္ခဒုက္ခ꿰သွားတာနော်ကာယဝิญဉ္စိတ်မှာလည်းဘာပဲ꿰သွားလဲဒုက္ခနဲ့ဒုက္ခ꿰သွားတာကာယဝิญဉ္စိတ်မှာလည်းဘာ꿰သွားလဲဒုက္ခနဲ့ဒုက္ခနဲ့꿰သွားတာပါတော့မြင်ပြီလို့နော်ဒါဆိုတော့မြင်ပြကြည့်ပြပါသက္ခုဒွါရရဲ့တရားကိုဒီသက္ခုဒွါရရဲ့တရားကိုဒီသက္ခုပဒါတာယတ္တာယသောဒဒွါရရဲ့တရားကိုဒီတာနာတာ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 တာနာပါစတ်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 ပါအာဝိဘေဆိုင်ချက်ပါအာဘာလိကာဒေသက်ပါဘာလိကာစိတ်ဒေသက်6ပါဒေသက်6ပါစိတ်ပေါင်းဘလောက်လဲဒေသက်6ပါဒေသက်6ပါဒေသက်6ပါလိုက်ဒီအားလုံးပြိပြပါတယောက်ချင်းစီမေးပါမယ်ဟုတ်ကဲ့ဦးညပေါင်းခင်ဗျာသောဒ္ဓဒွါရနဲ့တတ္တာယုံတိုက်ရင်ဖြစ်ပေါ်သောစိတ်အစဉ်တန်းသောဒ္ဓဒွါရိကာစိတ်ဒေသက်6ပါကိုရေးတွဲပြပါခင်ဗျာအန္တိရနာသနာမနောဒါနာဝေဒနာရှိလားသာမာအာမန္တောရှိတော်ဘူးလားရှိပါဘူးရှိပါဘူးဘုရားတော်ရှိပါဘူးဒီသက်ပါဘူးဘုရားပြောပါဦးခင်ဗျာသာပါဘုရားသစ္စာဒါရဝေဇာတပါသောတဟောနပါသံပတိဆိုင်သံပတိဆိုင်နပါသံပတိဆိုင်နပါသောမနတသံဉ္ဇနာတပါUpekha, Upekha, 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 Mano Dwara Vedantaba, Kama Zho, Nesekoba, Mahavibe, Saishipa, Sangirana, Tomanara, Tomanara, Sangirana, Upekha, Sangirana, Tuloke, Nelaiwa, Wainha, Adwila, Wainha, Adwila,တန်ဒီရလာမှာသူကပွာပါပြီးတော့ရှိတယ်ထဲမပေါင်းတော့ပါဘူးเนาะအဲကျောင်းသောတာရီလေး46ပါဘုရားဒါရီတာဆိုင်46ပါဘာအန်ဒီဒေါ်လာလာမြေခင်ဗျာဆရာကုဏမနောဒွာရဆရာဆရာကုဏမနောဒွာရမှာဇော55ဘာလုံးယူတာကဘာဝနာကိစ္စမှာအဲ့ဒီနောက်မှာကျွန်တော်ပြတ်သွားလို့ဆရာနောက်မမီလိုက်ဘူးဟုတ်ကဲ့ဟုတ်ကဲ့အန်ကေကျွန်တော်ဘာဝနာ55ဘာလုံးယူဟုတ်ကဲ့ဆက်ပြမယ်เนาะမြင်းယုံနဲ့လေဇံမဲ့ဘုံမရနိုင်ဘူးကြာယုံနဲ့လည်းဇံမဲ့ဘုံမရနိုင်ဘူးဟာလားအတန်အတော့အတန်ကြာယုံနဲ့ဇံမဲ့ဘုံမရနိုင်ဘူးအနတ်နန်းယုံနဲ့လည်းအနတ်နန်းယုံနဲ့လည်းဇံမဲ့ဘုံမရနိုင်ဘူးအရအရသာကိုစားပြုံနဲ့လည်းဇံမဲ့ဘုံမရနိုင်ဘူး
อัตวิธีกูตัวที่อยู่ในเนี่ยแต่ไม่ผมไม่ยานะมันโน้ตว่าได้ภาวนาตัวใส่ลงมาภาวนาดีใส่ลงที่มันโน้ตว่ามาสิ่งที่นั่งลงด้วยมาได้เลยแต่โน้ตมาดูผู้รู้ยานในลามยานในหูละยานในไอ้ตัวเจ้ามโนทวารมาอัปปนาโซสวาจินဖြစ်ပါတယ်เนาะมโนทวารมาบาโซสวาจินလေอัปปนาโซสวาจินอัปปนาโซဆိုတာပါလေဇန်โซမဇောပူโซสวาจินဖြစ်တယ်ဒါပေမဲ့มโนทวารมากามโซမစောနိုင်ဘူးล่ะစောနိုင်တယ်กามโซလည်းစောနိုင်တယ်อัปปนาโซလည်းစောနိုင်တယ်ဇော55ပါးလုံးစောနိုင်ခြင်းဖြစ်ပါတယ်ခင်ဗျာအင်္ဂေရှင်းလားခင်ဗျာအင်္ဂေရှင်းပါလေရှင်းပါဆရာဟုတ်ကဲ့ဟုတ်ကဲ့အင်္ဂေဟုတ်ကဲ့ပါခုနကအန်ဒီဒေါ်လာလာမြေခင်ဗျာကာနဒွာရီကားစိတ်46ပါးကိုပူဇော်ပြပါခင်ဗျာโอเคมโนดอลลาร์วสันสึกะตะปาฆานะวิญญาณะตะปาฆานะดวาริกะสิทธิ์โหลပြောလိုက်တာပါခင်ဗျာฆานะดวาริกะสิทธิ์46ပါฆานะดวาริกะ46ပါเส้นเส้นเส้นတိုင်းสู่อ่ะมาล่ะเสียขออสะสงฆานะดวาราตะเยกูก็สะมาล่ะบ่บ่ฆานะดวาริกะสิทธิ์46ပါဆိုတာปิสะดวาระวสันสึกะตะปาကာနဝิญญေစိတ်2ပါးသံပရိဆိုင်စိတ်2ပါးသောမနတသံဒီနာစိတ်2ပါးဥပိ္ခာသံဒီနာစိတ်2ပါးမအဲမနောဒွာရဝိဇ္ဇာစိတ်2ပါးကာမသော29ပါးမဟာဝိပ္ပစိတ်8ပါးဘောင်းကာနဒွာရိကစိတ်46ပါးအဲ့လိုပူသွားမှာခင်ဗျာအဲ့ဆရာပြန်ပြောပါဆရာနော်ကိစ္စဒွာရဝိဇ္ဇာစိတ်2ပါးကာနဝิญญေစိတ်2ပါးသံပရိဆိုင်2ပါးသောမနတတန်ဒီဝနာစိတ်တပါဥပိ္ပခတန်ဒီဝနာစိတ်နှစ်ပါမနောဒွာရဝဇန်စိတ်တပါကာမသောနှစ်စိတ်29ပါမဟာဝိပ္ပစိတ်7ပါစုစုပေါင်းဂါနဒွာရိကစိတ်46ပါပါဆရာဟုတ်ကဲ့ပါဒေါမေသူတို့အားလုံးအချိန်လေးဖြည့်သွားပြီဖြစ်လို့ဒေါမေသူတို့ဖျားချက်ခူးကြမယ်နော်ဖျားချက်ခူးအပြတ်တန်းပြပါမယ်ဒေါမေသူတို့နော်အနန္တောအနန္တ၅ပါးရှိခိုးကြပါမယ်ဗုဒ္ဓဂုဏောအနန္တောဓမ္မဂုဏောအနန္တောသံဃဂုဏောအနန္တောပါတာဂုဏောအနန္တောအာသရိယဂုဏောအနန္တောနန္ဒဂုဏောယေသူရှိသူဝိတိဝိတာမိသောတိမြတ်သုလလသောဝိယေကိုစိကုပရောဂာဤသတိယာယနေ့ယခုအဘိဓမ္မာဒေသနာတော်ကို나ယူသင်ကြားရသောကုသိုလ်ကောင်းမှုတို့၏ဘောဘာဂတုကို၎င်းဆရာတပည့်တော်သန္တရာဘွားမှစ၍ဒီနေ့ထက်တိုင်အောင်ပြုခဲ့ဘူးသောဒါနကုသိုလ်သီလကုသိုလ်ဘာဝနာကုသိုလ်ကုသိုလ်ကောင်းမှု၏ဘောဘာဂအားလုံးတို့အား၎င်းဓမ္မမေတ္တုကောင်းအားလုံးသန္တရာဘွားမှစ၍ဒီနေ့တန်အောင်ပြုခဲ့ဘူးသောဒါနကုသိုလ်သီလကုသိုလ်ဘာဝနာကုသိုလ်ကုသိုလ်ကောင်းမှုဟောပါကအားလုံးတို့အားဘဝအဆက်ဆက်တန်တရားအဆက်ဆက်တော့ဆက်ခဲ့ကြဘူးကုန်သောလီဟောင်းပါဟောင်းဘူဟောင်းဘောဟောင်းသီဟောင်းဘူဟောင်းစေတော်စေတော်ဘောဟောင်းအားလုံးနဲ့တကွာ32ပုံတွင်ရှင်းလေချက်စားကြကုန်သောဝိနေယတဒုက္ခတတဝါအနန္တတတဝါအားလုံးတို့အားကုသိုလ်အမြာအမြာအမြာဘုံတော်ဘာသာဘာသာဘာသာကုသိုလ်အမြာအမြာအမြာဘုံတော်ဘုံတော်ကြပါဘုံတော်သာဘာသူသာသာကုသိုလ်အမြအမြအမြယူတော်မူကြပါကုန်လောသာဓုသာဓုသာဓုအမေဓမ္မ
้ามิสวีตุรกังปองอาลงบียนจังจะเสียกินวีโกเสยเนปชาเจมาชันดาจาบาสีปองจูลุอินสนาอาลงพิวาจาบาสียินดีพิวโตคุตุกังมูอาลงแม่ผู้นิพพานยาวจังปารมีคุตุท้าวันดุมยาคิดจาบาสีเถมยาเอาไปบ้างเขมียะชิซูมีอะไรจิมาเลยเขมียะชิจิมาเลย